ါရှင်လူကြိုက်များသောရုပ်ရှင်နှင့်ဗီဒီယိုဇာတ်ကားကောင်းများကိုစင်စစ်မပြတ်တင်ဆက်ပေးသွားမှာဖြစ်လို့ Saint Thee Flynn and Video YouTube Channel လေးကို Subscribe လုပ်ပြီး Notification ခေါင်းလောင်းလေးနှိပ်ထားပေးပါနော်ကျန်တဲ့စောကြီးပါတယ်ကိုကြီးလေကျွန်တော်တို့ကဝီရကောင်းပြီးတော့စောပြီးရောက်နေကြတာဒီကဘီကိုတစ်ချောင်းလာမယ်လို့ပြောချင်တယ်ဒီညမှာဆူရလို့ရတယ်နော်ဟုတ်ကဲ့ဟိုကလေးကတော့ဒီလိုက်အောင်ပြရဒီမှာဆူရလို့ရတယ်ဟုတ်ကဲ့ဟုတ်ကဲ့ဟုတ်ကဲ့နာနမနောင်းနဲ့တောင်းစွန်းနေဖြီတောင်းကြီးတောက်လိုက်ဟုတ်ကဲ့ဒီကနေ့နည်းနည်းမိုးမိသားမျိုးသွားငါးဆက်ကျွန်တော်ကယူသွားပြီးတော့ဟောဒီကောင်းလေးမိုးမိသားလူလာမျိုးကြားကျင်တယ်တောင်းစွန်းနေဟယ်လိုHello? มาจนอปราหิตาภွေดิอลูกันถั่วปุ๋ดเลยจนซีเซท้าแกไปอ๋อเอก้าวนี่ครับครับอ๋อมองสิมาอุลีโหเตียวกั่วด้วยปามิชอบมายีได้อ่ะอะไรอสิปีละปีละเนี่ยสิจิบอ๋ออุลีเนี่ยจนไม่สิดบ่าวอุลีเลดิปราหิตาภွေมาหลุละหนิจาลาอยู่สรเอาหูบ่ามาสิสิอย่างเลยบ่าวจนเล่มัดดูไปยีบีบ่าวดีบ่าวห่มบ่าวได้ห่มบ่าวได้อุลีอ่ะดีอีเต็มมาอุส่งสุสงอดิกาหลุชะมามองดูดิโอเคป่ะโอเคมาโอเคป่ะเอ้ไอ้รอมองดูเลซ่าได้นี่စီကြည့်ပါဦးလို့ပြောတာပါကွယ်ဟုတ်ပါဟုတ်ပါဟုတ်ပါဟိုဒီပါမိတ်သွားလျှောက်တဲ့အခါကျရင်မောင်သူလိုက်မှာမလားဟုတ်ကဲ့ကျွန်တော်လိုက်ခဲ့မယ်လေဟိုကျွန်တော်ကားနဲ့ပဲကျွန်တော်နှစ်ယောက်သူသွားကြတာပေါ့လေအားကြီးကောင်းတယ်ဟုတ်ဟုတ်အေးကဲကဲကဲလက်မထိုးလိုက်ပါဟုတ်ကဲ့
ဟုတ်တယ်လေတမီးရဲ့ဒီမှာတရားဝဲပတ်ပြီးပြေးစံနေပြင်သွားရစီဟုတ်ဟုတ်ပြီအဲ့ဆိုဖေကကားယူအောင်ဟမ်ဘာဖြစ်လို့လဲအမေမေတာတင်းငယ်ချင်းလာလို့တာကားယူအောင်ဟုတ်ဟုတ်ကိုကိုရှိအောင်ဟဲ့ဟဲ့ဟာတာညာဝါအိမ်မက်မက်ဟုတ်လားအိမ်မက်မက်လာမြတ်တာရဲ့အိမ်မက်မှာပဲလေဘာဆန်းလို့လဲအာမဟုတ်ဘူးပြဆန်းနေဟိုအိမ်မက်ထဲမှာလေဟိုဖေဖေကတာတို့အပြင်မှာဆိုရှင်တလားတခါစီကန်နဲ့မဘိုးပေးနေကြမှာလားဒါအိမ်မက်ထဲမှာကြာအဲ့လိုမဘိုးပေးရဟိုတာတို့လူသမားအဟာတွေကိုဖေဖေကစိုက်တလို့တော့ဆိုပြီးတော့တာတို့ကတလောထုတ်ပေးနေတာအဲ့လိုပြီလားဟာပေးတာဗောဖေကဒါမှကြံ့လေးဟိုတာကမေးလိုက်တော့ဟိုဖေဖေအပြင်မှာရောအဲ့လိုပေးမှာလားလေဒါမေးလိုက်တယ်ဖေကဟုတ်လားဟိုအဲ့တော့ဖေဖေကဘာပြန်ပြောလဲ။အော်ဘာပြောမှလဲဖေ။ပေးမှာဗောတဲ့။ဟိုဟုတ်ဟုတ်တယ်ဖေ။ဟိုကိုကိုအိမ်ထဲမှာတမီးရပါတွေ့။တမီးကိုလည်းပေးရမယ်နော်။အော်အမေကတို့မော်နမောင်ယောက်မက်တဲ့အိမ်မက်တာတမီးမက်တာတော့မက်ရဟမ်။ချုပ်ချက်တော့အိမ်မက်ရစချုပ်တော့တာဟမ်။အေးပေးရမှာဗောကွယ်။ဖေဖေကမင်းတို့ရဲ့မိဘဆိုရင်ဟုတ်တာဗောဟုတ်မလား။အဲ့တော့တာသမီးလိုသောဖေဖေပေးမယ်။ဟာဟုတ်။အဲ့တော့ပေးပြီ။အဲခဏဝင်းတော့မသားနဲ့ဦးလေ။เออดีตะกาอะยะตะกาโลหมอบปูเลยเออตาเนตะมีเนผีเนี่ยไปอยู่ตัวอ่ะไปอยู่ก็ไม่มาเลยพี่พี่ก็เลยคราวนี้หมอบไปดิโลမျိုးไปอยู่ดิมาป้าๆอ๋อตะมีอ่ะกูอ่ะกูจะมาทุรุซันซันกูอ่ะคราวนี้ไม่อยู่ดิหอบล่ะกระหันอยู่นี่ดูสิไม่เปล่ามั้ยเนาะตาเนตะมีโตตะมีโตตะเงยจีนนี่เนี่ยดีนี่หลู่กันไล่ตั้วไล่เออဆိုရင်ตาเนตะมีดูตะหลอกตับพี่พี่อ๋อโอเคโหทีนี้ก็ไม่หลบออกนะคือฮะโหตาตาตะเงินเนี่ยเฉยมีตาขึ้นเลยเนาะอ๋อตาแล้วกว่าอธิษฐานยันตันโบชื่อเลยมาอกุกิจาดิอะเมียตวยเลยอโจชื่ออ๋อตาเนี่ยตะบี้ตวยเลยกุตุรียะมาเออโอเคฉี่ซ้วยมานี่เนาะตั้วไล่တော့เนาะဟုတ်ป่ะဟုတ်ကဲ့ပါဘူးရေဟိုကိုကိုရှာပြင်သွားမယ်ဆိုလို့ဒါတမီးကအပြင်ထွက်ခြင်းရတကယ်တော့လေတမီးအမှုခံသွားခြင်းပါလေဘယ်လေးပြည်တည်တယ်ဘယ်လေးပြည်ပါလေတမီးအဲ့ဒီပါလေတော့မယ်နော်အာကောင်းပါပြီဗျာကောင်းပါပြီအော်မေဂါရောမမရပြန်ဆိုင်တာမားရပါတကယ်ဆိုရင်ကိုကျိုးမဖက်ဖဲနဲ့အများအကျိုးပြည့်တဲ့လုပ်ငန်းတွေဖြစ်တယ်ပရာဟိတလုပ်ငန်းတွေတန်းအိုမေဂါတားနေတယ်ဘယ်မှာပြီးသားပါလဲဟုတ်ကြပါဘူးဟုတ်ဖေဖေဟင်းဒါအိမ်သွားနေလိုက်ဒါမဲ့ဒါအခုအရင်လဲဆိုတာဒါအသေးစိတ်တည်းနဲ့အလူကံထွက်တာကိုဒါလိုက်တာနော်ပြန်လာရင်တော့ဖေမဟုတ်ဘူးပြရဒီပါသားရေဖေလည်းလိုက်ပြပါတယ်ဖေအားသာပါအိမ်ပါပြပါပြပါကောရီအိမ်ရှိခင်ဟုတ်အောင်ဝင်းကတော့ငါ့
ားဖြူများဥပေါ်တရားမခေါနဲ့ဟောဤပါဟာမခေါပေါင်းငားစားလာသူကစီနေလုတ်ပြန်ပြောလေပိုဆိုးလေအဲ့ရောင်ငါဆယ်နဲ့ကြည့်လို့များကြည့်လို့များငါကင်းတာအမကဆက်မပြောနဲ့ဆက်ပြောရင်နဲ့ငါနဲ့ပါမတည့်ဖြစ်ကုန်မှာနော်မမဟေးတည့်လာမတည့်ရရင်ဘာစားနေရလဲဘာစားလို့လဲငါကတော့အလုံးဝထဲမလို့လေအော်အလုံးဝထဲတိုင်းမြင်တဲ့ခုနအိမ်ရှိမှာအဖေကိုတွေ့လိုက်သလိုပဲပြန်ပြန်ဟုတ်တယ်ခုနတွေ့လိုက်လို့အဲ့ဒါလည်းပြောလားဟုတ်တယ်ဟဲ့အဲ့ဒါဘယ်လိုလုပ်ကြမလဲဒီမှာလေဘာလို့မှလည်းမြန်မြန်ကြည့်ရမှာဘာလို့ဟဲ့ဟဲ့နေလို့နေလို့အလုံးဝထဲမလို့ဒီမှာထည့်အောင်မြန်မြန်ထည့်အောင်အဲ့ဒါလည်းမြန်မြန်ပါနေလဲနော်เน่เป็นเนี่ยเปลี่ยนถูกล่ะอ้าวไม่ค่ะนี่เนาะนามแกบาน่าดูอย่างพอแกมองดินี่พูดว่าเพี้ยงๆนี่สู้บ่มาหรอกคุณน่ะชันชิมาตะเกยตุ้ยเลยจริงล่ะหึเอ้งาแล้วเมยอภิโอชันชิตุ้ยเลยตะหลูเว้ยจ้ะล่ะฮะอภิอ๋ออภิเนี่ยหอกล่ะเมยอภิหอกล่ะဟုတ်တယ်လေသူဟဲ့လေတေချာရလားသမီးရေတေချာကြည့်ပါဦးဟုတ်ကောဟုတ်ကဲ့လားလေဟမ်ဘာလို့ဘယ်တော့မှပြန်အောင်နင်တို့ဘယ်ချင်းတွေ့လို့အခုပဲတွေ့ရပြီအေးဟာအခုပဲရောက်တာဟမ်အပြောလိုက်ချင်းနော်ခစ်တဲ့ဝိသားခါတွေခစ်တဲ့ဇောတိကတွေသူနေပြအလူအတန်းလုံးနေတာများနိဗ္ဗာန်ကိုရောက်ချင်တဲ့ဇောနေများလှူရတယ်လို့ဒီမှာဟဲ့အခုလူဖြစ်ပြီးတော့လေသေကြည့်လိုက်နောက်ဘုရားလူဖြစ်ဖို့တောင်းမှမနေဆူတောင်းနေရတဲ့အထက်အမေနိဗ္ဗာန်ရောက်ကြောင်းနဲ့လွယ်များမှန်နေလားဟမ်အဖေတင်းလို့အလူဝဲသွားထဲတာဖြစ်လို့ဒီလေဟာမကြောက်ရဲနေမလားနင်တို့အလူထဲပြီးတော့အောနေတဲ့ဟိုလောကင်ထားတဲ့အကောင်ကလေသူ့လယ်ပင်ညစ်ပြီးအောနေတဲ့အတိုင်းမှာအကောင်လုံးတရားဝက်လုံးကြတယ်ငါနာကြတော့ပေါ့ဟဲ့ခွင့်နေပြဓမ္မနင်တို့လှူတာကပုံစံမမှန်သေးဘူးနော်လှူတယ်ဆိုတာစေရနာသုံးတာပြာမှစေရနာအထမြောက်တာနော်ညောင်စီတော့လှူတော့ညာလဲညောင်မင်းကြီးတော့ရတယ်တဲ့အဲ့ဒါစေရနာပြတ်လို့အဲ့ဒါမှအလူမြောက်တာအခုတော့နင်တို့ကဂုံနုဂုံပြဲနင်းသလောက်လှငါသလောက်လှတယ်ငါသလောက်လှနင်းသလောက်လှအဲ့ဒါလိုလှနေမှာဒီလူကဘလို့လှထားမြောက်တော့မလို့အဖေကလည်းစေရနာနဲ့လှဝင်ကုသိုလ်ရပါတယ်အမေအဖေကဘာမှမလှတော့ဘယ်ကနေကုသိုလ်ရမှာမမလာပြီပြောနေသေးတယ်ဓမ္မငါကလည်းနင်တို့တဲ့ဟိုအစောကြီးကလေးကငါကုသိုလ်တွေရပြီသားဗျာနော်ငါအလူကပြန်လာတာအဲ့ဒီအလူကလေအကျွေးအမွေးနဲ့အဲ့ဒီလိုကျွေးမွေးပြီးလူတဲ့အလူတကာတွေကငါတို့လိုစားမဲ့သူမရှိလို့ချင်းသူအလူကအထမမြောက်ဘူးနော်အဲ့တော့ငါတို့သွားစားပေးရတယ်စားပြီးတော့သူလည်းကုသိုလ်ရတယ်ကိုလည်းကုသိုလ်ရတယ်ဟောဝမ်းလဲဝါတယ်အစော်ကြီးစားပြီးပြီးကုသိုလ်လည်းရပြီးပြီးဟဲ့ဖိတ်စားဘယ်နေဗျာအခုတော့တူတဲ့ပုံစံကအထာကမကြအောင်ငါသိတဲ့ဘောမကြအောင်နော်ဒီလိုပုံစံမျိုးနေတော့နောက်ကိုဘယ်တော့မှမလူနဲ့ငါမကြိုက်ဘူးဒါပဲဟုတ်ကဲ့ဖိတ်မမလူတော့ပါဘူး။အဲ့လိုဖြစ်ရမယ်။ဒီတော့ဘာလို့အပေါက်ကလေးဖွင့်ပြီးလူလိုက်။ဟာ။ဟုတ်ပြီ။ငါစကားနားတော်နေမှန်းနဲ့ဒင်းရကရွှဲသွားသေးတယ်။ဟုတ်ကောင်နေဦး။ကြောက်ဖေ။မင်းရောဘယ်အပေါက်ကထွက်ပြီးလူမာလဲ။နောက်ဘေးပေါက်သွားလူ။အေးယောက်ျားလေးဝင်းထားပြီးတော့နော်။နောက်အပေါက်တော့မလူလိုက်နဲ့ငါဖင်ပိတ်ပိတ်ကမ်းလိုက်မယ်။ဟာလို့နေကြတာလို့တော့နော်။ဒါပါလေ။ဘောင်းတော့။အတွေးဘယ်သွားဖို့ချောင်းနေတာလဲ။နော်အကုန်လုံးဝစားလဲကွာအလူကဲမနှပိုင်းမဲခံရခမင်းဆိုင်ပြာနေမင်းလစ်ဖို့မစင်းသားနဲ့နည်းလောကွာဆင်းလို့ပါဟာဒီမှာလေသိမ့်တိုက်တာနဲ့တမိုင်းုံနဲ့တော့ပြီးတော့အိတ်မလာဘူးမင်းတမိုင်းုံနဲ့တော့ပြီးတော့တောက်အောင်မှာနော်အလူကံထွက်တဲ့ချိန်တော့မတော့ပါနဲ့အာအလူကံထွက်တဲ့ချိန်တောက်တော့မဟုတ်တော့နားတဲ့ချိန်တောက်တယ်ဟာလို့အော်နားတဲ့ချိန်တောက်လို့မရဘူးကွာတော့ဒီမှာလူငယ်တွေပဲလူကြီးကတောင်းမပါအောင်မဟုတ်အော်ဒီနေ့ထွက်တဲ့ချိန်တနေ့လုံးတော့မင်းမတော့ပါဘူးမင်းရလားအဲ့ရတယ်ဒီလိုက်ဆမ်းပါအေးတော့ဒါလည်းဘယ်မှာသွားမလဲနော်ကဲဟေးအားလုံးစနေပြည့်သွားမယ်နော်ဟာပြည့်ပါသွားဖို့စနေပြည့်ပဲโอเคโอเคဟာတော့ခေါင်းလုံးစနေပြည့်နော်ဒီလူကရှန်ထားလို့ရပြီဟောအေးဟုတ်တယ်ဘူးညီမလေးကအိမ်နေနေပြန်လာဒါကြီးကြားနေကြားလေးသွားတော့ဆိုလေအေးမကွာကိုလိုလည်းဒီမှာအဝတ်စားလဲနေတော့သွားမှာပါဘယ်လိုဖြစ်လဲဟဲ့ဟေးဟာညမငါ့အောင်မေးရမင်းဘာလို့ဝင်လဲမကွာမင်းမျိုးကပါဇံညောင်းမှာဆိုစေတာနဲ့ပြောပေးလားအေးသွားမယ်ဟာအဲဘုဘောဟမ်ဘာလို့ပြန်ပါโอกาสเลยพอดูฮัลโหลพอดูเช่ฮัลโหลอะไรกันพี่ก็ได้แข่งอ่ะหนูเนี่ยฮะพี่ก็ได้แข่งฮัลโหลကြားရရဆိုရင်မရှိပါဘူး
ရှင်သူကြီးကနည်းနည်းကြည်မွားတော့လာဆိုတော့စတီရိုထိုင်တော့ထိုင်ရလိမ့်မယ်ကွာကုတုဟင်ဦးလေးကကုတုကနေတူတူလာတယ်လေအဲ့ဘလူးပြပြီးကားတိုက်ခါဦးလေးကသူတို့ရုံးလေးရှိနာကားရောက်တယ်ဦးလေးကသူရုံးသွားမယ်ဆိုလမ်းမယူဖြတ်ကူဟိုလိုင်းကားကိုကြော်တက်လာတာစီးမကံပဲကောင်တိုက်သွားတာဖြစ်မပြရလေးပြေးရဲ့ချီရောတော့ပဲထိသွားလို့ပေါ့မတော်တဆဖြစ်အသက်အန္တရာယ်ထိခိုက်သွားရင်သမီးတို့ရင်ကျိုးပြီးတိတ်မှာပဲမကူပါနဲ့တမီးရဲ့ဒီတိုင်းမှာဝိဘာကဝွချွေပါလာရင်ပြန်ပြီးပေးဆက်ရစမြဲပါခွေဒီလူကိစ္စမျိုးဆိုတော့ဖယားရှင်တော့လူစားလို့မရပါဘူးဖယားမလေးဖယားကံကျူပြန်ပေးဆက်ရတယ်လို့ပဲတော့ဟောထားပါတယ်ခွေဒါတော့ဒီစိတ်မထားနိုင်ဘူးအဖေကိုတိုက်သွားတဲ့သူတွေကဒီတိုင်းလည်းလို့ဆိုပြထားပါလားကိုသူကိုသူနဲ့အတူသွားတိုက်သွားတဲ့ကားနဲ့ပဲတော့ကိုသူမှတ်မိမယ်ထင်ပါတယ်။ညောင်ချွေးဖို့မင်းအဲ့လိုမီးတော့လေပြင်းနေရှောက်မပြောင်းနဲ့လို့ဒီမှာဒီလိုဟုတ်တယ်ချွေးဖို့ပြစ်တင်ပြစ်တိုက်တာကိုဥပရိပေါင်းလုံးရရှင်းတာအကောင်းဆုံးပဲဖြစ်လိမ့်မယ်။ဒါမဲ့ကျွန်တော်ရဲ့အဖေကိုတိုက်သွားတဲ့သူတွေကမတူလဲဆိုတာကျွန်တော်အနေနဲ့ကိုသိတယ်ပါ။အဲအဲ့ဒါမှန်တယ်အဲ့ဒါမှန်တယ်ကောင်းနေပါတယ်မလို့ပါတည်ရပါမင်းဘီကတန်တရားရှိမဲ့ကိစ္စကြီးစက်မလို့ပါလေဆိုငါရတာဟုတ်ဆိုလို့ရှိရင်ငါကိုယ်ရင်ရုံးတော့ရမှာပြီဒီကိစ္စတန်တရားရှိမဲ့ကိစ္စပေါ့ဒီကောင်တွေကသူတို့အမောက်တော့သူတို့ဝန်မခံရအခုချိန်ကျသူစင်းကိုမြောက်လာတယ်တော်တော်လူပါသွားတယ်သူကဟုတ်တယ်ဒီလူတွေဘယ်လိုလဲဆိုတော့ကျွန်တော်ပြောပြပါကျွန်တော်သိချင်တယ်တခြားလူတော့မဟုတ်ပါငါတို့ရက်ွက်တယ်ရပဲငါတိုင်းတန်းဝင်ရဲ့သားတွေပဲအာကုတူနဲ့ကြီးပွားနေတဲ့ကောင်းကြီးပဲဟမ်ရက်ွက်ထဲမှာမိဘအရှိန်ဝါနဲ့စိုးကျင်တိုင်းစိုးနေတဲ့ကောင်းကြီးကားတော်မှမနေ့တနေ့ကဈေးကြတော့မှစီးနေတဲ့ကောင်းကြီးဒါတော့ license ရှိတာမဟုတ်နော်ကားဦးလည်းစီးမဲ့ကဲမဲ့မောင်းနေကောင်းကြီးတကယ်ကြီးအောင်ဒီလိုကောင်မျိုးတွေခွင့်မတော့သိမိတော့ကဲပါကွယ်အာလို့ဝင်တော့မှပါလေတန်ရရှိပဲလုပ်တယ်စစ်မလုပ်ကြပါနဲ့နော်နော်မဟုတ်သေးဘူးဖေဒီလိုကောင်မျိုးတွေကိုဒီတိုင်းလွတ်ထိုင်ပို့ပြီးစိုးကုန်မှာပေါ့ဘယ်သိမလဲအားသိတော့မပြောဘူးအေးလေကားထဲမှာမစင်ဘူးလို့သိမှာလေအားကြီးရတယ်ဟာမင်းတို့လိုလူတယောက်ကားနဲ့တိုက်ပြီတရေဘောကြောင်ပြီးထွက်ပြေးသွားတဲ့ကောင်တွေမှာငါမပေါ့ဘူးဘူးများလဲအော်မင်းခါဟမ်မင်းငါ့ကားနဲ့တိုက်ဝဲအဖေတော့တော့စေးရုံပဲရောက်မင်းအလှကြရဲ့ရှိဝင်တယ်ငါလည်းအဲ့လိုကောင်းနေတဲ့တွေ့ချင်နေတာပေါ့လူစိတ်မရှိတဲ့ကောင်းတွေဘာစုံးလာကြတာပေါ့အဖေအဲ့လိုပြက်ပြက်ပါ
ပြည့်ရောထောင်းဆိုတာလောဘတဏှာမဟာအကြောင်းဖြစ်လာတဲ့အဖြစ်တွေစိတ်ကြောတုံ့ပြန်တာဒေသခရယာနဲ့ရတဲ့ပုဂ္ဂိုလ်အဲ့ဒီထဲမှာလွတ်လပ်ခြင်းအချိန်ဘဝရဲ့တုတ္တပုံကိုညာပေးစားခဲ့တာကျွန်တော်လည်းကျွန်တော်တော်သားကြောင့်အချိန်ကြာမှုကြာပေးစားခဲ့တာအခုတော့ကောင်းကောင်းလုံးငင်းချမ်းသာကုန်တယ်ကျွန်တော်တို့ရောက်ခဲ့တယ်အင်္ဂါလူမျိုးတိကျကျွန်တော်လည်းသူတို့ရုပ်တရက်တည်ပြီးမှဝမ်းသ
没了。 不要的哦哈，俺嘞有点子，两年前那过来就来说了。不录还皮皮吧哈，录了我也记着。你看，上班的录他是说的，录了吃个，录了吃个，人家就没了。啊对，你那都是人家那边的。俺老弟没得话，我看他妈养的，底下啥物事底下会偏皮嘛，录了哪里？哦，不打是干的人家，人家一天也得压点是走路过哈。 他说：“那个楼道了嘛？”哎，好的，好大了嘛。那么意思就这么的，那对。哎，那对。好，你来了，阿明来。你刚来那个嘛，就刚带你走了。好嘛，哥，阿明来，啊，带小姑娘到底要得了？哎，哥，看你阿爹，我不能老要。 俺那就去多年啊，好好，今朝都包包一多包，都来身边家嘛了。谁也都比不了，这可不是的。俺也，爹地怕他爸爸要困难一点了，不如看俺的。谁呀？爹地也把恁拉来的，爹地也知道表嫂的，先不看哪样了。我去里呀嘞，呵呵，去里面那得要听一个来啦，是不？看俺嘛不？哥哥。 他们俩来没嘛呀？姨妈，到时候都不谈了，喏。哎，你要嘛多年家子了，你说。啊，哥哥，他那出来六年了，啊，他来给他过了，我穿的，我给你穿那给啥？别的我了，别想了哇，我给他穿六年了。啊，一百块，一百，一百，一百。哎，六百块，哎妈哩，哎，爹地怕他爸爸要去买衣啊，衣，都叫我做没？多没多没多没。好个好个，过完没个，他六了比了。哎，六了比，今天我六了。 我喊他来给我们看，是看的意思多点，那么对，啊，对，心里多，一个月。那我们高姐们、表姐们，谁家住在心里头？现在没十三岁家了，俺都有没家住了，心里想的。比亚的对比了，谁没刚骗的？骗骗了，骗嘛？ 对，后面听我出来，哎，谁对路边的，我得给边上的住上。今朝哪来吧？路瑞讲了，今朝刚刚提到。还没过，今朝我们靠近那表姐家住呀，这前一段今朝背到，今朝追到啥给家的？哎，哎呀，老个人没。 这片片没有，没掉的嘛。路边我就嘛，你路边那面，这路边你走不着了。哎，老哥，
ဘသူတွေဘာပဲပြောနေပြောနေကိုကောင်းကြိုးစားဦးကိုကောင်းလို့ရှိရင်သူတို့ကိုနောက်အများရောက်လာအရေးကြီးတာညီလေးရဲ့စိတ်ဓာတ်ကိုမခံကျင်စိတ်နဲ့ပြုပြီးပြောင်းလဲနေကြိုးစားဦးဟုတ်ကဲ့ပါကိုကိုသူတို့လိုမိတ်ဆွေကောင်းတယ်ပန်းသူတို့လိုတငယ်ချင်းကောင်းတယ်ကျွန်တော်အရင်တိုင်းမှာမပြောင်းလဲပဲဆက်ဆံပေးနေတာကျွန်တော်တို့အားကြီးတလောက်ပါအေးတငယ်ချင်းကောင်းမိတ်ဆွေကောင်းဆိုတာဘယ်လိုအချိန်နေဘယ်လိုအချိန်ခါမျိုးပါဖြစ်ဖြစ်မိတ်ဆွေကောင်းမပြောင်းလဲတဲ့စိတ်ဓာတ်ရှိရတယ်အခုဆိုလို့ရှိရင်ဦးလေးဦးမင်းခဥဆောင်ပြီးလုပ်ခဲ့ဓမ္မပန်းပြူလဲဆိုတော့လူငယ်ပရဟိတအတင်းလေးကိုဥဆောင်တယ်ဒီလူပစာပြောရရှိတယ်ဟောချော်လာတော့နော်ဟုတ်ကဲ့ပါဘူးကျွန်တော်လာပြန်ပါခဲ့ပါဘူးခါပါညီမလေးရက်ကွက်နဲ့ဝေးကွာနဲ့မိတော့တော့အပြောင်းလဲနေဆိုင်အောင်ပါအခုဆိုလို့ရှိရင်သူတို့လေးတော့လက်ထပ်သွားကြပါညီမလေးနဲ့ရွှေဘုံနဲ့လက်ထပ်ပါတာတပတ်ကူလို့မြန်လေးပဲပြန်လို့လာဝေးတာဘယ်သိဝေးတာလဲတာရဲ့ကျေပဲပဲတော်လည်းပြန်လို့လာတဲ့အချိန်မှာရေလိုပြပြဆိုဆိုမထားလိုက်အဲ့ဆိုပိတ်စိတ်မကောင်းတာရဲ့ပိတ်စိတ်မကောင်းရေစိတ်မကောင်းမဖြစ်ပါနဲ့သားရဲ့ဒေါသကိုအထင်းနဲ့ပဲမာကင်မီတဲ့မားတကူတည်းဒါပြန်ပြီးပေးဆက်တာခံနိုင်ရှိပါရဲ့ပေတချင်အဖေပြောခဲ့တယ်လို့ပေါ့သားရဲ့ခံဟုတ်ကျူးဒါပြန်ပြီးပေးဆက်တယ်လို့ပဲမှတ်ယူထားပါတယ်ဘာပြောလဲပေကိုကိုရဲ့ကံဝေကျွေးတွေအငြင်းဆုံးပြေပါစေလို့မြမလေးလည်းဖះရှိကိုတိုင်းဆူတောင်းပေးနေပါ යි ကိုကိုရဲ့မြမလေးတို့ရဲ့အိမ်စီးပွားရေးအခြေအနေအခုလိုမျိုးဖြစ်သွားတာလေကိုကိုထောင်ကြပြီးရဲ့နောက်ပိုင်းမှာဖေဖေရဲ့ကုန်းတင်ဆက်လေရမှောက်သွားခဲ့တယ်လေကုန်းဘိုးတွေလည်းယော်ရတည်သွားတဲ့လူတွေအတွက်လည်းအယောကြီးပေးရနဲ့ဖေဖေမှာစိတ်ထောင်းကိုကြီးဖြစ်ခဲ့ရတာမြမလေးလည်းဘာမှမလုံတတ်တာနဲ့အေးကွာတကယ်ချင်းအားလည်းမဲမရှိတဲ့ချိန်မှာရွှေစင်းကိုလက်ထပ်လိုက်တာကအခွင့်အရေးယူတာမဟုတ်ပါဘူးကွာ။ရုတ်တရက်ကတိန်ကွာဖြစ်သွားတဲ့ဦးလေးနဲ့ရွှေစင်းကိုငါသဘောယိုးနဲ့ကူညီခဲ့တာပါကွာ။ဒါမဲ့အိမ်ကိုဝင်ထွက်များလာတော့ပတ်ဝန်းကျင်ကအမျိုးမျိုးပြောကြတယ်ကွာ။ဒါနဲ့ပဲငါဦးလေးစီမှာခွင့်တောင်းပြီးတော့ရွှေစင်းကိုငါလက်ထပ်ယူခဲ့တာပါ။ဒါမဲ့ငါသူ့ကိုမြေတားဆင်းတဲ့တကယ်ချစ်တာပါကွာ။ငါနားလဲပါတယ်ကွာ။ငါမရှိတဲ့အချိန်မှာမရဲ့မိသားစုကိုဆောက်ရှောက်ပေးခဲ့တဲ့အတွက်ကျေးဇူးကျေးဇူးများပြန်ပါတယ်ဒါမဲ့ငါစိတ်မကောင်းတာတကူဟာငါ့ကိုထုံဝင်စားလာတွေ့တဲ့အချိန်မှာဒီเจ้าနဲ့မင်းတို့ဘာလို့မပြောရလဲဒါတို့တာရီဒါဒါလျော်တယ်ပါကြောင်ချင်းစည်စည်ရင်ရင်နည်းနည်းရတော့လို့ကိုယ်အရည်ချိုင်းကတော့လေးစည်စည်မှဆုံးအပြေလို့အားတော့တော့ဝိုင်းလေးတော့ကိုယ်ခွင့်ပါလို့တာခွင့်ပါလေအဲ့စကားမပြောပါနဲ့ဘာပဲဖြစ်ဖြစ်ပါအစိုးရကအကောင်ဒါလို့ရွေးပြီးယူကြအခုဒါလည်းပြန်လွတ်လာပြီပဲတော်တော့တကယ်ပြန်ဆောင်မယ်အဲ့ဒီတော့ကအကောင်းဆုံးစူးစမ်းမယ်ပြီကောင်းပြီခွေအခုလောလောဆယ်တော့အေးအေးစစ်စစ်နှာပြီးတော့အနားယူပါအောင်ကိုကိုရေအလုပ်တစ်ခုရဖို့ဆိုတာလွယ်တာမှမဟုတ်တာရွှေစင်တောင်မှလေပန်းသွေးကကူညီပေးထားလို့ဓမ္မရောင်ကြီးမှအလုပ်ဝင်နေရဲ့ကိုကိုရေဟုတ်တယ်တန်ငင်းကငါလဲကိုသူဝါရှော့မှာအလုပ်ရနေပြီကွာတကယ်လုံးလုံးချင်သူတွေအတွက်အလုံးဆောင်မရှားပါဘူးညီမလေး။အ
ကိုယ်တူကလည်းသူ့ရဲ့ဝက်ရှော့မှာအခုလှုပ်လာလို့ပို့ခေါ်ထားတယ်။ဘိုးရုံမိသားစုအတွက်ဟုန်တိုင်းပြင်းလေးပြင်းလေးနည်းနည်းပြန်လာတော့မှာပါ။ဒီလေတိုက်ရတာကွာဘယ်လိုများဖြစ်နေတာ။ဒီစိမ်းကြီးတော့လေမကျက်တာတောင်ကိုယ်တိုက်နေတော့တာ။ဟာလေတိုက်ပါရစုမအိမ်ထဲမှာပန်ခါကြီးရောက်ခွန်းတယ်။အဲအဲအကျဲအဲအခွန်ကြီးကမင်းကိုခွန်းထားကြတယ်။ဒါဘယ်လိုလုပ်ကြလဲ။ဘာမှမသူခွန်းတာ။ ตาตาผ่นน่ะเว้ยฮ่าเมงกว่าไม้ไล่ติอกองเมตลอดไม่เล่นมาได้อกองมาเนาะหิตัวไม่อ่ะล่ะฮะอกองเว้ยเป้เป้อ่ะตาอกองสวยเป้อ่ะบ่ผิดว่ะอยู่อ่ะงางาบากองผิดๆกว่าเป้อกองผิดเลยโหกองต้องผิดเนาะโหกองอ่ะเลยเป้ๆโหลไปดอดาเลยจี้ไก่แล้ไก่เด้ฮ้อลาเปญญาญาสวยเลยจ้องลูกท้าเป้ก็เมพะเอ๋อโหยเนี่ยนายเนี่ยอะต้องไล่เมียนอยู่บ่แม่เนาะเมงาก็ว่าอู่ดาบ่แท้เปียวเนาะล่ะ มหุบ่าวเผยอ่ะอะเปดอราจีตีว้าเลยบวากูไม่ก้าวมาซู้โหลอืมงางาเบยยอกๆเม็งกูบ่าวดาว่าเฮาติปังการีพ่นละเดเอโกนี่พ่นละอะละกาไม่อยากบูอะเมตตาตะเดมีตากะโซดากะจอกแค่ตะเลปี้อะละหมูบูงวยปี้อะละป้ายซาซองอะละงวยกုံแม่อะป่องอยู่นี่ไม่ลุซ่มาเนี่ยกัวเมตุกข์ว่าปิ้วอะเมตัวเล็บปอกกะเดกองเมหมุบ่าวเผยอ่ะอะเปมาอะยังปูโหลบ่าวเปคณะเล้พ่นน่ะปี้คณะนี่เปลี่ยนไปบ่าวเผยอ๋ออะเปมาอะยังปูโหลเอ้คุณน่ะอะ
ลูกๆๆใส่เลยบาดิชอบบาดิเฮ้ชอบมั้ยชอบมั้ยลูกไก่เมนนึกไล่ลูกရှင်ตัวอ่ะตัวย่อตัวเลยมั้ยเอ้งอ่ะอะไรจะซ้ายลูกอ่ะเพลโลก็ลูกก็ไม่ซีโลอ่ะมาเลยดีมาอ๋อยะซ้าไม่หู้ด่าเนี่ยลูกอ่ะมาเออเลือกไปอ่ะซูเนี่ยตาเลยมาเพลเนี่ยๆๆลูกอ่ะมาเลยอุ๊ยลูกๆก็ปูดิว่าถั่วละอ๋อเออไอ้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 ไอ
ไอ้ตัวนี้ก็ไม่สวยกองซะอะไรวะเบ้ยสิแม่อ๋อตะปักกูโหลกูโกยแกงไว้จุ้ยดิอเนนท้องปี่วาซีโหลอ๋ออธุกูเลยบาดิเซ้มิโหลเนี่ยกูนี่ลงมาล่ะอ๋ออธุกูเลยบาดิปะวะเออมี่ล่ะงาตะเมียเนี่ยอภิเจ้ามาติได้ไดเมเฮ้เบ้นเนี่ยงาเนี่ยอธุกูสุดาริยะดิ งายอกตัวนั้นเนี่ยโยคาชีมันดิไม่ชีมันดิอกงโหช่องเสร็จดีช่องเสร็จไอ้เส้นนี่ล่ะเนี่ยดิกูงาซี้เส้นกုံว่ามางามัวซอมแม่บาญาแม่นี่โหลอะคูติมาอภิมาบลาวหันจาตรงเบ็งน้อเสียชูเสียชูปี้เดซี้เดอะยังก้องนี่เปียเสียแลก้องนี่เดซีนาเลปาเดดิอภิไม่เต็มไม่จริงเนี่ยกูโซอยู่เด้ဆိုပြီးတော့ซี้ดิကိုอลกาปี้ดิล่ะแกบล็อกก้องอภิไม่เต็มแกเสียชูเตวอ่ะอภิบลูลงอภิไล่ตัวมาบ่ฮะเฮ้นี่ดูจิโลตัดเนี่ยฮะล่ะเ
နေရလို့လေตาရဲ့လက္ခဏာလည်းပျောက်ကုန်ပြီနှိပ်ပင်းရလို့တော့အတမှားလည်းတက်ကုန်ပြီပဲဟာဒါမင်းအဖေလေကွာမင်းအဖေကိုမင်းပြုစုရတာလေဒီမှာငါသာမိဘတက်ရှိထင်ရှားရှိတော့ကိုလေပြုစုရတယ်စောင့်ရှောက်ရတယ်အေးမင်းတို့သေမမငိုကြနဲ့အောင်ပြီအောင်ပြီအောင်ပြီဒီနေ့တော့ဝမ်းသာတဲ့နေ့ကိုမရှိတော့ဘူးအဖေဟာဖေပေါ့ဒီမှာငါဖြစ်နေလို့ထိုင်လို့မကောင်းပါဘူးဆိုတော့မင်းကတော်တော်ကိုအောင်ပြီးတော့ဝမ်းသာတယ်ဟာလားဟုတ်တယ်ဗျအော်ငါသိပါမင်းအဆောင်နေတယ်တူတယ်ဟုတ်တော့ဗျဒီခဏနေတော့ပါဦးဒီတော့ငါသိစရာလားကွာမားတယ်မားတယ်မမင်းကွာဟုတ်ပါဦးဗျာဟောကျွန်တော်ပျော်လွန်းလို့ပါဗျာလေဒီလိုဗျာအဖေရဲ့သမီးကျွန်တော်ရဲ့ချစ်သမီးအရိယာသဲတုံးလေးချစ်တုံးလေးရမင်းတို့ကလည်းပါဟောရှင်းရှင်းပြောပါလားဘာရှင်းစရာကမင်းကြီးလားဟဲ့ရောမင်းကြီးရှင်းရမှာလို့တာဘာလဲသမီးဟုတ်ပြီဟိုလေးသမီးမကိုဝင်ဟဲ့ဟောကိုဝင်ရှင်းနေပြီဟာမမကိုဝင်ရှင်းနေဟာမင်းကလာတော့နေသွားလေးကြားပါလေဒုက္ခပါဒါကဘာဝပါလေဘာမင်းတို့လာပြီးတော့အဖေကလည်းမပြောလို့ဖြစ်မလားအဖေကအိမ်လုံးမှာအဖေပြောင်ပြောင်ပိတ်တာနဲ့ရှိတော့ငါအစားစားနေပါဟဲ့ရောအိမ်ဦးနဲ့အိမ်ဦးနဲ့အဖေပြောင်ပြောင်လို့မဟုတ်ပါလားအဖေကလည်းခဏခဏပြောတယ်နော်မင်းပြောရင်ပေါ့ငါမျက်ခုံးလုံးနေတာလေဟေးဒီမှာရောက်ခမသေးမအမွေရဆိုတဲ့တမန်ထဲမှာမင်းမပါဘူးနော်ဟေးအမေမာရောဟာကျွန်တော်မပိုင်နေပါသေးဘူးဟာဒီကအဖေရဲ့တတ်မှတ်ကလေးမင်းမတတ်မှန်ကျိုးစားထားတဲ့ဟာဒီအဖေရဲ့ညီလေးကျွန်တော်မိမဘိုင်ထဲကခလေးလေးဟာဒီကပန်းသွေးရဲ့တူလေးဟာဒီကကျွန်တော်ရဲ့ရောက်ဖားရဲ့ချစ်လာစွာသောတူလေးဒီကျွန်တော်မောတာဘောမှာဘောမှာမင်းကဆွေမျိုးတဲ့ကုန်သီးသားရှောက်စားပြနေမင်းနေမှာဆိုလို့ပါဘာမှမမေဘူးသူပြစ်တာသူ့မှာဆိုလို့ပါမတို့မင်းနာမည်ခေါ်ရတယ်ငါခါကြောက်ကြောက်နဲ့ခေါ်ရတာနော်မင်းကငါတို့ငါတို့ဆိုတိုင်းလေစီးပွားတွေတိုးမလာဘူးပြောရတော့ငါသမီးကွာတော့ကိုနေရကိုပေါ်ထိုင်ဟုတ်လားအလုံးမရှိလို့ရှိတာတိုးလို့တော်ဒီတော့ငါမင်းညုံမင်းဖေးကွာမင်းဒီစကားပြောစရာလားအဖေဟာလေဖေးပြောမမရဲ့သားလေးကလေသမီးတို့အိမ်ရဲ့ဆေးလေးလေးဖြစ်လာမှာဘာဆေးလေး
ခေါင်းလောင်းကြီးဖြစ်ပါ။ဟဲ့ခေါင်းလောင်းပါ။ဟာရောခေါင်းလောင်းမပြောနဲ့မလီပဝင်းပြင်းများကြားသွားရင်ဒီခေါင်းလောင်းဆိုတဲ့အတန်းနဲ့ငါရေနှောင်းနေလာရှာအောင်မယ်နော်။ရေနှောင်းနဲ့မတွေ့လို့ချင်းငါတိုက်ပါမြေလန်လိုက်မယ်။ခေါင်းလောင်းဆိုတဲ့အတန်းမထွက်နဲ့တော်ပြီ10လောက်ဆိုရင်ဘယ်နဲ့ဒီနေ့ဘမဲကိုလေ SSC ဘမဲစတာမှာအဲ့ဒါဟုတ်တယ် SSC ဖရားဖရားမမလေပန်းလိုက်တော့မှစိတ်ချမှာအော်ဝီတိုရီယာကောင်းပါလေဒီလိုတော့အမလေးဝီတိုရီယာလေပြောတတ်လိုက်ကြတာပြောလိုက်တဲ့ဆေးုံလေးကလေသွားလိုက်တာနဲ့တောက်တော့လဲငွေကုန်မဲ့နေရာကြီးကြီးပဲဒီမဲ့သူများတွေလည်းမွေးနေတာပဲငါသမီးရဲ့ညီဘိုက်ကိုလေဂျမခန္ဓာပါပဲအထားလိုက်တော့ဒါပဲတော်ပြီပေါ့ဟာလို့ဟာလို့သမီးကမသိရလားမသိလေဘာလို့လို့သမီးမွေးရမှာတူလေးလေအားမနေတော့လို့ကဲအချင်းနဲ့ကနေတော့မွေးအဲ့ဒီမှာမွေးတော့နေမှာဖြစ်သွားမှာတော့လို့သူကလည်းဒီလိုပဲမွေးနေတာအဲ့ဒါမွေးရင်သမီးကဒီလိုအတန်ပြင်းနဲ့အောချရတယ်လေအဲ့ဒါဆေးရပါရှိတယ်ဖိုက်ကြီးတယ်အတော်တော့နားရတယ်ဖြစ်တော့မှာအမလေးအဲ့ဒီအတွက်တော့မပူစားမှလည်းငါသမီးလေအဖေအဲ့လောက်ကတော့အကုန်ကြခံနိုင်ပါလေနေစိုက်တလောက်អော်စမ်းအဲ့ဒီရှိတဲ့ဘိုက်ကြီးတယ်လို့လေငါဂွန်းလေးဝယ်ပေးမယ်နားဆို့ဖို့နားဆို့ဖို့မပူနဲ့အဲ့အတွက်လုပ်ပေးမယ်ဂျမခန္ဓာမှာအပ်မယ်ဆိုတော့တော်တော်ကိုအဆင်ပြေနေပြီအဲ့ဒါကကိုအုံးမှာအဲ့ဒီငွေကုန်မဲ့အပေါက်တွေပြောလိုက်ပြီဆိုရင်အမလေးအမလေးခုနအကြောတက်ုံနဲ့အခုငွေကုန်မဲ့အပေါက်လေးပြောတော့ဒီသွေးတွေကတိုးလာပြီတော့ကွာသေလေးမယ်နော်သေလေးမယ်တမီးဆရာချုပ်ဆရာချုပ်ဆရာချုပ်တော့ဟုတ်ပါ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 
ောင်းလေးတော့မခေါ်နဲ့နော်ခဏခဏမဆက်ကားလာပဲဆက်ကားဆက်ကားအကိုကိုဟဲ့ဟဲ့ဟဲ့ရရရရကျွန်တော်လေဟိုဒီကဒီလမ်းထက်ကအချိန်လဲဖို့ပဲဗျာဒီကအမပိုင်းလာနေလို့မင်းကကူညီပေးတာအဟုတ်တယ်ကျွန်တော်ကူညီပေးနေတာအေးအဲ့တော့လမ်းထက်ကအချိန်ဆိုတော့တထောင်ကြမယ်ဒီလမ်းထက်ကအချိန်ကတော့တထောင်အေးလေတထောင်ကြမယ်ဒီမဆက်ကားလာမင်းစီမထက်ရပေးမယ်အုံနာချင်းပေးရတယ်ကွာတထောင်အမပတ်စံတထောင်ပါလားဟာငါမှဘယ်လိုလုပ်ပါမှာလဲဟဲ့ဒုက္ခဟိုကျွန်တော်မှလည်းတထောင်တော့မပါဘူးဗျတထောင်မပေးနိုင်ရင်လမ်းမပို့ဝေးနိုင်ဘူးခင်ဗျားလေဗျာသူမတို့ကရောက်နေလူမွေးတော်တော်ခေါင်းမလိုက်လားဟဲ့လူမွေးရရေးမကြည့်ဘူးကစားဝတ်နေရရေးကြည့်တယ်ငေါလောက်ပါအောင်မောင်လေးရအမလေးအလုပ်ပေးမယ်မရဲဟာမဟုတ်ပါဘူးမပြောကုညင်ပေးမယ်ကုညင်ပေးမယ်ခဏလေးနော်ခဏလေးခဏခဏခေါင်းစိုက်ကားရလေဟာအမလေးနားလိုက်ပါကျွန်တော်ကြမ်းရပြီအမကိုစေးကမ်းရအောင်ကျွန်တော်ပို့ပေးမယ်နော်ဒီမှာခဏလေးတောင်းနော်ဟုတ်ပြီမောင်ကျွန်တော်ပြောတာလေကျွန်တော်ယောက်ျားလို့မခေါ်နဲ့လို့မငါဖိုင်းလာတဲ့အချိန်လေးတော့ငါအော်ဂျီနာအော်ပေးရစီပါဟဲ့ဟုတ်ပြီမယားမောင်အော်ဂျီနာတော့အော်ပြောချင်တာပြောတော့ဗျာအကြိုက်လောက်ပေါ်တော့ဟုတ်ပြီရောက်တယ်ကျွန်တော်မလေးရဲ့ပြည့်လို့ပါမောင်လေးရဲ့ဆက်လာမှာလေးကျွန်တော်မလာအမအမအားမတော့မဝင်နဲ့နော်ငါဘာတော့မဝင်နဲ့ဆက်လာကစားလာတာငါကစားကြလားဘိုင်ကြီးတဲ့ကိုလဲလဲထည့်ပြီးတော့ငါလည်းမသိဘူးဟာအယောင်မငါရှောက်ပြောနေတာအမလဲထဲမှာဘိုင်အောင်လာတွေ့လို့အာငါလမ်းထဲကစီကံလိုက်ပို့ပေးမလို့ဟာငါစီကံလိုက်ပို့ပေးတော့မှာဟော
เนี่ยมาใส่กาดมาเนี่ยแต่ยอมมาขอรู้ไม่อยากรู้อ่ะอ้าวมาแฮะงาใส่กาดมาเนี่ยมางาพาเตียมมาไม่ชิวอ่ะไอ้บ่างาเนี่ยสกาพี่เปาะบ่เนี่ยเลยมาไปล่ะมันไม่มาเลยอ่ะมันเลยมาเหยจนไลฟ์ปุ๊บไปบ่มันเนาะขนาดนี้เนาะขนาดนี้เนาะเสียไลฟ์ปุ๊บไปบ่อ้าวสุเมียกูนี่น่ะเว้ยจุบ่ากูงาได้ไลฟ์ปุ๊บไปตรงแม่เนาะขนาดนี้อ้าวขนาดนี้อ้าวพ่อเนี่ยขนาดนี้จ้ะงาซ้ําบ่ได้มั้ยคลีอ่ะซ้
ไม่ว่าเสียข้าวเชียงมีปุ๋ยไปไหนลูกแล้วมาต่อมวยวันเจ้าข้าต่อเลี้ยวจูซาละพระฮิดาสวะดูเนี่ยในสุพรรณบุรีมาพระฮิดาลูกคนนั้นมุ่งหาทำเยอะตัวบ้าโอ้มีอะไรไม่ได้คุยกันอะไรพระฮิดาคุยตัวชัวร์เลยยูคุยเนี่ยยามาดีละฮึถ้าส่วนนี้แล้วป่ะเนี่ยแล้วคุยตัวยาวเอ้ยบ่ไม่ว่าผมเนี่ยไปตามหนูละงาคุยตัวกาวช่วยตัวหนูฮะตัวเนี่ยลูกเกษตรเยอะจังสิ ฮัลโหลบ้าเย็นลงหมดแล้วเลยฮะอาเย็นรู้เรื่องนี้รู้มีอะไรบ้างท่านเนี่ยง่ายจะมาเร็วลูกชาวบ้านเนี่ยเจ้าสุนัยจะมาฮะเนี่ยเลยเอ็ดดูดองเขาเจ้าสุดเดียวมันรู้ว่าอู้แต่ไงเจ้าสัวเดียวรู้อะไรเช่นมาเดียวก็คุยยามาโอเคอาส่งอาไปเรียนอาศัยได้อยู่มาฮะตัวเราไหมเอ้ยเอาไปอาส่งอาได้ตัวเราไหมนะ มูบี้มูบี้มูบี้ถ้าอุตส่าห์ทำอะไรมาบ่ได้ต้องทำอะไรอ่ะมาบ่ได้ถ้ารู้งามูอะมาหอบมูบี้อ่ะได้โอ้มาหอบมีเดี๋ยวมามูนี่เลยเอ้าเปล่าฮะอีหอบเดี๋ยวมูนี่อ่ะใช่เนี่ยเลี้ยงเราไม่เลี้ยงเราไม่เลี้ยงเราไม่เลี้ยงเราเลี้ยงเราไอ้เมย์อยู่เลยเชนซิงก็พูดอะไรเสียงว่าเราหนาลงที่เจ้าเนี่ยเราใจองค์เราตัวจบจะได้ไหมพี่ไหนเนี่ยเออเขาเดี๋ยวฮะเดี๋ยวจ้า ในเดียววิดีโอคู่เป็นเราเนี่ยกูในที่นี้ส่งไปเลยงานเนี่ยอ่านอะไรกันอ่านอะไรไม่รู้ค่ะงานพีดีพีนี่ค่ะเนี่ยพีดีพีนี่เอางานว่างานเราที่ลูน่าเนี่ยผมมันมีอะไรมาในเซ็นอะไรบุบบีบีไปได้ดาวพีดูชูได้ยังไงนี่อะไรพีดีพีเด็กกูอยู่อ๋อเนี่ยพีดีพีเด็กสัวอะไร เอ้ยบอกอะไรเอาไปทำบุญเนี่ยบาดเจ็บหมดอ๋อมาเที่ยวมาเหรอทางงานเลยอะไรไปเที่ยวไหนเนี่ยพี่บอกงานพี่เสียตัวอยู่บนท้องจานเลยเอ้ยเขาทำอะไรมาเอ้ยเขาเนาะงานตัวเลยมาดูไล่บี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 ไปเอาไล่ไม่รู้เลยนี่พี่บอกกูต้องมาเช่าตัวมาสิอ๋อมาเข้าบุญงานนี่เราเลยไม่ไปเปล่ามั้งเขามาเข้าอยู่จะได้เงินไปรู้เปล่าอะไรอะไรมาเที่ยวไปไม่มาละ ฮะตัวไหมตัวไหมฮะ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 
阿叔，你干了干呢？你老公阿婆都干嘛？我带来的猪猪包，喊你阿来。爷爷妈妈，地毛地包拉你。哦，你阿奶猪蹄阿蛮彪的。地包还是蛮不多彪的。妈，你阿带来哪个面喽？干点啥干喽？阿叔，别干了。干你干你干干。干没了。俺爸还皮不？你要爸皮完了？我你老爸还皮了，俺爸皮嘛嘞？俺都阿哥不要他嘞。俺都，俺嘞没对付啊，俺爸还没灭啊，你要灭了？俺嘞没灭我嘞。哈，阿都罗对焦阿皮哈，俺都卢比妈妈洗了天嘞，俺都，哎，好的，俺都没必要啊天嘞，俺都。我如搞木骨头楼开就叫那边叫瓦片里面哈，哦，旁边边哈，我如楼开的大一大叫，你那看的卢皮嘛，我帮妹妹，哦那边嘛，那大片，那大米片，哎，去去去，帮我就行，老表不帮，啊？啊，没干，啊，没干，我老老，爸妈没养我，爸那边嘛没养我，你娘还没得来点娘妈呗？啊，姑娘娘妈呗了？啊？
ผมงาไม่ติดบ่าวโหแน่ปี่ยောက်ไปแล้วเนเน่งาเนี่ยอย่าหลอกย่าเลยทีเทมนี่เนี่ยบ่ได้ได้หลูบ่รู้ลงมาเลยโหเนี่ยเอาเลิกจ๋าล่ะแห่งาบ่รู้ติดมาเลยท้องซะได้มั้ยซิงค้างขอว่ามาบ่ซิงค้างขอว่ามั้ยเอ้ยฮะถ้าโซยชินดีหลูแน่โซยชินงาซิงค้างตัวต้องกันเอาไปบ่เอ้ยต้องเอาสิเกลุต้องๆๆแกๆๆๆๆฮะงางาเลยบ่รู้ไก่น่ะเลย อ๋อเนี่ยแหละโหตะไลดูจองงาเลยจောက်ตาบ่ฮะอพ่อยอมเลยเนี่ยกันนะนี่เนาะนี่ง่าอ๋อนี่ทีนี้โหเลยจောက်เลยจောက်เลยเนี่ยอตาอยู่ล่ะม้าพี่เนาะฮะอ๋อไม่ค่ะน้าอ๋อเนี่ยแหละกูน่าเราผัดได้อ่ะแล้เล็กไก่บาเพิ่นเลยเอาไม่ค่ะเนาะตะเงินเงินยောက်พาเอ้เบนเนี่ยปั้นเตี้ยเนี่ยเหรอวะปั้นตุ้ยบาอ๋อเฮ้ยเดี๋ยวจะเอาลงมาเบนเนี่ยปั้นเตี้ยเนี่ยเหรอได้ใจสั่นๆปัดตะหายเราอดูเลุล่ะเลยส
पूजा लो भाई पूजा लो भाई मैंने पैंती ने ले पटाई जा पूजा सारो में ना तो भाई वाह अने पैंती ने हम जाना ना वो वो सोलो चेन चेनी जा ले गुआवाई अजन लोग मार दो बोलो हम सोई बो अबुजा मैं बहुत दिक्कत है पैसा मुझे भाभी को मैं पीना है मार दो ऐसा कर मैं बियोरी है मै สวยซี้ๆเนี่ยจู้ซ้าเหมือนสุดตะนี่เฉยมันเปลี่ยนๆล่ะบ่กว่าอื้อเอาเด้กว่าแม่อ่ะเส้นไม่อยากให้เมียกูไม่ล่ะเบ้กว่าว่าแม่นี่มาบ่ต้องไปจู้ซ้าเลยสุดาแม่ไม่ยอมเองแม่เนี่ยมางาแม่มาอยู่แม่จิแม่มาอยู่สุดาแม่มางาแม่มาอยู่เนี่ยอ๋อแม่มาเนี่ยอ๋อแม่มาเนี่ยอ๋ออกโลชิดหาละอกโลไปหาละเอาเด้อเอาเด้อ งาฉีมาอลุเลื่อยเนี่ยเป็นปราหิตาลุกนี่ตั้วละโหลอ่ะเสร็จจ้ะบ่กูจนเลยจนตัดไหนเนี่ยปราหิตาอลุเลื่อยโหลจนลุบบ่แม่โหดีไปวัชช่อมาเลยอลุกอ่ะกูกระป๋าว่าซะรอดีกองนี้ถ่ายเนี่ยก็จริงอ่ะอลุกอ่ะป้าเนี่ยซะรออะสู่จนอลุเมียติบ่อืออลุเลยบ่เลยกว่ากูไม่โหงาอลุเป้จินโหลงาวัชช่อขอได้จ้ะเมลาเนี่ยก็อลุเส้นเนี่ยนี่บ่กว่าอ๋อเจซุบ่ มันนี่ปานตัวเยเนี่ยมันเลยเสียชูสิโดดาบอก็มาลาတော့อูพ่ออีก็ตะหลอกขึ้นนี่บาดิสุดาพ่ออีไกษาโหไปตันตะมากะมากะตั้วพี่โดเปลี่ยนลาบาတော့ล่ะอะคูတော့กูเนี่ยมาสั่นเนี่ยหาดิโหเนโหวินดีถั่วกล้วยก็เฉยไม่ใช่มาเปลี่ยนยောက်ดิมาเสยတော့มั้ยอ๋อตั้มมาแล้วคุณเนี่ยโหมันเนี่ยหญ่เลยเสียชูอเปลี่ยนไม่ทวากันตะมีเมียอยากทวากิซื้ออยู่ไปบ่ามันนี่ล่ะเย็นเสร็จไล่ล่ะงาตะมีเอมันเนี่ยเพียงจะมาดีซื้อโหเน
ဝဲတော့လေးရတယ်အဲ့ဒါ50ထွက်သွားတယ်ကျမ်းမာရင်းနဲ့ပတ်သက်ရင်ငါပတ်ဆံထွက်တာလေတပြားသားမှထွက်တာဆိုငါမကြိုက်ဘူးငါအရမ်းနှမျောတာအခုပတ်ဆံထွက်ပြတာနင်းကြောင့်ဟောသေးတော့မှသေးတော့မှနင်းလို့လောက်တာနဲ့အဖေရေလူဆိုတာတင်မျိုးကြီးပါပဲတလားနော်အိုနာတေးဒုက္ခပေးဆိုတာဖခင်ရဟန်းတော်ရှောင်လို့ရတာမဟုတ်ဘူးအဖေရေဟေးအဲ့ဒါလည်းဟုတ်တာပဲဘာသင်္ခါရဟိုငါသာရင်နော်သင်္ခါရဆိုတာနေမြင်ကြပြောနော်အခုရှိကြီးမယ်ခဏကြာတည်နေတည်သွားနိုင်တယ်နော်အဲ့တော့ဒီကတည်တည်ကြုံများပြောနေမဟုတ်ပါဘူးဖေဟုတ်ပါတယ်ဟာဟေးဟုတ်ပါလေမဟုတ်ပါဘူးမဟုတ်ပါဘူးဟုတ်ပါတယ်ဆိုပါဦးတိုက်ပါပါတော့ကွာမင်းတို့ကလေဘူးဆိုတာမျိုးကြီးကြီးငယ်ငယ်အဝိဇ္ဇာအမှောင်ဖုံးရင်အမှန်တရားဆိုတာမမြင်နိုင်ဘူးဖေရဲ့မဲငါသမီးပြောသလိုဆိုလို့ရှိရင်ညီအဖေငါကလေအကုသိုလ်တုံးကြီးပေါ့အမိုက်မောင်နေဖုံးနေတဲ့အကောင်ကြီးပေါ့အဲ့လိုလားအဲ့လိုလည်းမဟုတ်ပါဘူးဖေသမီးကလေဘူးတရားရောင်ဒီမှာနာဘူးဖက်ဘူးရဲ့တရားလေးတွေအဖေကိုပြန်ပြီးဝင်ငှားရတာငါမှဝင်ငှားမနေနဲ့ငါအကုန်ကြားဘူးတယ်နော်ဒါမဲ့နင်တို့အဖေဒီအသက်ကြီးပဲရောက်နေပြီရှင်းသမျှလူအကုန်လုံးရှောက်စားဘူးတယ်เออชอบซ่าราซะแล้วซ่าบีฉะเปียนรู้ไม่อยากรู้ดิตะมี้เตียนานาดิงากုံติดิหลามาเปียวเนี่ยติดเลยซุโลชินแล้วเสิกชอบอภิเกอภิอ่ะหนีรถถ่ายแล้วไม่กล้าอะไรจ้าเลยอะคุโลเมียเสิกตูบิดอซ่าถั่วลินอภิต้วยปู่ตูบิยอกาปูซุมาบ่อภิอืมหุบเด้อภิอ่ะต้วยตูยอกาซอตาจอกปูกองดิมะต้วยตูยอกาจอกอุ๊นอกต้วยจอกเป็ดทวานไหนดิเลเป็ดทวานไหนดิฮะနှလုံးကွေးကြောပေါက်အုံနောက်ကွေးကြောပေါက်ပြီးအဖေတခါလဲပြေးသွားရင်ကောင်းတယ်ဟာအဲ့လိုမျိုးမဟုတ်ပဲဩဒီအိယာထဲမှာလေးဖြတ်ပြီးတော့မနာမကျဲဖြစ်ပြီးအဖေခန်းနေရမှာဆိုလို့တာတခါလဲတတ်ပြစ်တာမင်းသာမင်းကွာဖေအေဟိုယောဂါတော့အဖေမခံနိုင်ဘူးလားတတ်ပြစ်တယ်အင်းရှိရဟာပြငါ့ကိုသင်္ခါရသင်္ခါရနဲ့ဖေအေကိုနော်ဟိုနောက်ကအကောင်ကလည်းငါ့ကိုတခါလဲတတ်ပြစ်တယ်အေးပြောထားနော်မင်းသာမဖြစ်စီနဲ့မင်းဖြစ်လို့ရတော့လေမပြုစုဘူးတခါတည်းငါကန်ချရမှာမေဟေ
Hey, apa dah biasa? Apa ni lomba? Oh, apa lomba? Oh, mana kalau tu mian hinca tu apa ni dah? Eh, taruh pihon lalu momo ni sah untuk bela, apa yang hin tu mian terara. Hei, tu paham apa macam jual tay? Paham macam jual lah, apa? Hei, pih bulu cina ni mah, baru air sah lomba, taruh lomba apa? Pih ni. เฮียยังไม่ใส่ตัวนั้นกูไปแล้วมาหกตอนนี้ไม่ใช่เลยใช่ไหมจะรู้ดิมันรู้ป่ะอ๋อฮะแต่พี่น้าน้องจะตะคุบแทบจะตัวไม่รู้เรื่องเลยพี่อ๋อพี่เบาใจเอ้ตะคุบพี่จะสวยดีแล้วเราทำอะไรตัวป่ะอะไรสักอะไรตัวด้วยพี่อะไรกูอ่านให้เจอกูตีเลยแล้วเมียนั่นตีถ่ายเลยพี่จะได้บ้ามาสิเนาะ เส้นแบบบุญยาเราไม่เข้าเลยพี่นะตอนเราลงตัวเนี่ยใช่ไหมพี่เอ็มมาเจอเราท้าพี่อะพี่ตอนพี่บอกว่าไอ้ที่ลูกชิ้นนี้ไม่ชอบอะไรใช่ไหมพี่เอ็มก็มาท้าพี่ตอนลงช่วยหน่อยมาพี่อะตอนนั้นตัวท้ามันไม่รู้ป่ะเนี่ยเอ็มมาเลยที่เจ้าอยู่ขนาดขนาดเดียวไหวเลยไหนแหละพี่อะลูกบอกว่าเอาช่วงมาเป็นสุดเลยสิรู้มาเจอพี่อะลูกกูเลยพี่เอ็มตอนเราลงช่วยหน่อยใช่ไหมพี่เอ็มใส่ถ่ายสาวอยู่ยาวเลย ตาดูมะกาวมีบ่าก้าวสมัยมีบ่ามะกาวเนี่ยตาดูมีก้าวเนาะอภัยก้าวมะกาวอะไรพี่ช่วยผู้อภัยอะบ้าเนี่ยมะกาวเนี่ยลงอยู่แล้ววะอ๋ออ๋อหลุดแล้วหมดเทียวเลยพี่อะโหตาว่าปองวันเช่นนี้เนี่ยตาเราลงตัวนี่เลยใช่ไหมอ๋ออภัยว่าเอ็มมาเจอแล้วท่าทางพี่ที่กูดูเอ็มลงดีลูกเขาเนาะปองวันเช่นเป็นคนนี้เนี่ยพี่ตาเราเจอเช่นอะไรพี่จำไม่ได้หรอกตาเอ๋ปองวันเช่นสุดเลยชิมูคนนี้ เก๋คนนี้อ่ะอู้พี่ได้ลูกกันเลยพี่มันในมุมถนัดมาหมดเลยพี่ลูกในตัวลูกดำมาเนาะมีตาสู้บอดเอาจริงๆนะเสกุลแต่ไม่รู้ท่าเล่นอะไรพี่เอ๋พี่แต่งสวยเนี่ยเชิงว่าแต่ไม่รู้ว่ามีอะไรต้องจีเก็บพี่บ้างอ่ะคุณลูกเชิงมีมาหรอแต่ไม่รู้ว่าเป็นลูกเจ้าพี่อะไรเนาะเอาไปเลยพี่เอ๋พี่มาคุณ ตัวไม่รู้อ่ะอ่าลูกก็ลูกคนที่ได้เลยพี่เที่ยวเที่ยวอ่ามาไม่รู้เลยไอ้หูกันมาขึ้นมาใครมาดีใจรู้บ้างคุยอ่าลูกแล้วหูเที่ยวเลยพี่โอ้พี่เอ็มมาเที่ยวเที่ยวที่จะสั่งเนี่ยบอกว่าตาลูกกูจะไม่สั่งเลยเพราะเราไม่บอกตาลูกมองมาเนี่ย ไอ้ลูกเนี่ยเอาไปอ่านหนาดีว่าไอ้มุกเกย์ใส่เช่าลูกเนี่ยมันรู้สิจริงหรอตาบ้าพี่เสียงร้องพี่บ้านเนี่ยพี่เนาะโอ้แต่แกรู้เอาไปแต่แกรู้จริงหรือเปล่าตาพอลงตะลุ่มเว้ยพี่เอ็มมาเลยเอาไปไอ้ดูก่อนเนี่ยคนเล่นดีเล่นลุยอะไรตามมันพูดว่าอาไม่เอาสิโอ้พี่อะไรสิเลวเว้ยพี่อะไรเขาบอกว่าเอาไปดูก่อนเนี่ยพี่อะไรคนลุยอะไรพี่เลิกหนาเลิกหนาชิบูเบียร์เลย ชิบูเบียร์เลยพี่โอ้ยมาอะไรตัวเราพี่อะไรเก๋ๆตาเราตัวมีรูฟิวบ่อะไรพี่โอ้ยมาอะไรตัวเราพี่อะไรเก๋ๆตาเราตัวมีรูฟิวบ่อะไรอ่านรูฟิวมีรูปบ้างจะมีสาวเลยยาวเนาะอ่านรูฟิวมีรูปเก๋ๆทำไมสาวไม่สุดหรอที่เดียวมาอ่ะพี่อาจจะจีดงสุดหรอพี่ตัวผู้ใหญ่กว่าพี่ก็ไม่ได้ก็ไม่ได้เอาไม่รู้เชื่อหรอวะไม่รู้เนี่ยอ่ะพี่ทำไมมาแล้วเป็นไรกันเนาะไอ้ก็ไม่รู้เป็นตาเลยจีดงชุดหรอ ไปตาเล็กทำไมไม่ไหวกว่าคุณดูไปแล้วโคม่าอะไรเนาะมาคอบเรื่องอะไรเนาะใช่เนาะพี่ตาปีกเรื่องละก้ามวยนี่ดีดาริยาตัวบีบีซาบีบีไอ้คนนี้ตัวดูจังฮ่านี่เนี่ยมวยนี่เว้ยฮุบบ่าวยาดีเนี่ยเดี๋ยวอีอ้าตาดีเนี่ยตาดีเนี่ยด้วยอีเนี่ยอืม เฮ้ยเจนี่เฮ้ยพี่บารีว่ากว่าดีนี่เมียมวยนี่สุดรังอาตีเลยบอลอะไรลีกว่าอะไรจะเมียงอาตีที่อาฟงเสร็จแล้วจ้าดีนี่บารีเนี่ยเมียเอ็กซ์ฮันลูกว่าเอ้ยเอ้ยบารีเจนี่โอ้บารีหูด้านนี้ก้าหูจุนี่จ้าทำไมหูลีมาไม่ได้ทางอะไรนี่จ้าไปกว่าอีหลังกันอะคู่หลังกันเนี่ยเอาไว้ซ่าเลี้ยงยังหลังกันเนาะเฮ้ยฮะเดี๋ยวนี่เด้อเป็นไงฮ่าเฮ้ยเฮ้ยเบบเบบเบลูเบียร์อะไรรู้เฮ้ยฮ่าเฟียบเฟีย
ไม่เผยซ้อมตัวไปล่ะอ๋ออีกว่าใส่มากองไล่ดอกว่าไอ้จันยัดเหล่มไม่บาอยู่มาด้วยเว้ยอืมไม่เอาดอกว่าอะดงน่ะมาไม่สิดาต้องยัดเนี่ยอกลงเกยสิลงได้สิซะบ่รู้กองนี่กว่าฮะอ๋อแม่นักงานจ้าตัวมาหมูแล้วเอาลงเลยจ้าอ๋อพี่มาพี่อะไรกว่าไอ้วันนี้อุบัติว่าไอ้สมองกว่าดาไปเนาะอืมดอๆๆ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 ๆ
ลาออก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 ล
ဒီမှာလမ်းပေါ်ထွက်နေကားကြီးကနေတာမဟုတ်ဘူးလမ်းစီကလည်းမသိဘူးကားစီကလည်းမသိဘူးဘာစီကမှမသိဘူးတော့ဝါဆိုဝါဆိုဝါဆိုတော့ဝါဆိုကောင်းပါအောင်လေဟာဟာဘယ်ကားလို့ငါထင်တာဟာโอ้บดุมาแล้วโมงเจกูกูยาโอ้เจกูกูโมปุ๋ยไอ้เด้เจรน่ะเมียเจกูกูอ๋อเจกูกูไอ้เด้ไอ้เด้เพิ่นมาแล้วนี่ฉับๆนี่เกลือลุโลๆขึ้นดอกเว้ยอ๋อโมปุ๋ยสิอดุรุขึ้นนี่อยากจ้าสินเนี่ยอ่ชอบขึ้นดอกไม่รู้โอ้ยโอ้อยากจ้าสินก็อ่ชอบขึ้นดอกเว้ยไอ้เด้เอ๊ะแม่ไม่ตื่อหาจ้ะนำแม่ตองไม่อีนี่ดิกว่าเอ๊ะหุดดอกหุดดอกโอเคโหเจรว่าไหนท่านมานี่อ่ะไอ้เด้กูနိုင်ငံชาติเตี่ยวดอกไม่จ๋าได้อูไอ้โว้ยตะจีมาตาอูล่ะเว้ยทีล่ะปูดกว่าอกลงมาเว้ยเอ้ยเมียနိုင်ငံชาติเปลี่ยนล่ะเลยပြောสิดิเมียตะจีแห่ปูว่าล่ะโอ้กูกาเนี่ยเพลล่ะตะจีแห่เพลล่ะบอกล่ะไอ้เด้ตะจีมาแย่ปูล่ะเว้ยหุดดอกหุดดอกตั้งเตี่ยเลยซ่าลูกนี่อูชิงเอ้ยแค่ไล่ออกมั้ยไอ้พี่โหเป่งน่ะเนาะแกมาชื่นเปียอะไรเนี่ยสิตลอดน่ะกูว่าผมจ้าแล้วมิ้นน่ะแหละมิ้นน่ะกันแล้วดิไอ้ไอ้กั้นซุกกูไม่ติดหูกว่าโอ้ sorry ไม่ตอบไม่ตอบแล้วโอ้โหกันได้ใส่ขึ้นมาดีที่ดิซ้อมอ่ะล่ะนี่บุญน่ะที่มาสรุปอังเกโหนายแกมาเนี่ยโหนายแกอ่ะยาติรู้ว่าเอ้ยดินายแกอ่ะยาติรู้ว่าปูเลยสรุปรู้ชื่อนี่น้องอกาซ่าได้เล้งพี่รออังเกโหถ้าถ้าอยู่กูอยู่อ่ะล่ะโหยอกจ้าอยู่มั้ยอกาไอ้ตัวเล้งอ่ะเอ้ยไม่รู้ดิโหเจอกันน่ะยอกจ้าเล้งแล้วดิลูกก็ตะตะเย่เนี่ยดิเล้งอ่ะดิบ่กว่าโอเคโอเคเออโหปั้นด้วยเล็ดส่องปาล่ะดิอ๋อเอ้ยโหปั้นด้วยฮะเฮ้ยๆเว้ยดิเมียเล็ดส่องปาเลยสอสิตะไบงาตะมี่ลาขอเนี่ยล่ะโหว่าอะไรดีรู้ชื่อมาได้อังเกโหจนเราเลยนักงานช้าซี้ดิเวลาแล้วสิปั้นซื้อไส้ใจไม่ตื่นมาซุโลอะกูปั้นซื้อโกไปแล้วปั้นซื้อใจได้ชูเป็งโตวเวเบ้ไม่รู้อังเกอะไรบอกล่ะไม่รู้ป่าวคิดว่ามาอารมณ์ปี้สงอ๋อไม่รู้ดิปี้สงนี่แต่แกเนาะยาๆๆตั้วมาแล้วไม่รู้อังเกอังเกเนี่ยเล็ดส่องปาลาเลยเปียอาซีจีซีอาซีนักงานช้ามาซุนี่อังเกโลโลตั้วอยู่ดิอลูยากกูตู้วินนี่จ้ะเนาะญาติมานักงานมาไม่ชื่อวูยาเลยยาเลยยาตั้วมาก็ไม่รู้ว่าไม่รู้ยาจ้ะจ้ะอังเกไม่อยู่บ่ไม่ป่าวเนาะงาอ้านาโลอยู่ล่ะเนาะโลจินမဟုတ်ဘူးတဲ့မင်းကပေးချင်နေတယ်ဆိုတော့ငါအသိနေတယ်လေအဲ့ဒါကြောင့်လက်ခံလိုက်တာလက်ခံလိုက်တာအင်္ဂယ်ဟွန်းဒီဈေးရည်နည်းနည်းရဈေးမဟုတ်ဘူးဟွန်းဒီဈေးတလုံးကိုတောက်ရတာနဲ့ထမင်း၄နဲ့လောက်စားနိုင်တယ်ဗျာ၄နဲ့ဆိုရင်မင်းအလောက်စားတာနဲ့အားတော်ဖြစ်နေပြီပဲကွာနော်အားနည်းနည်းလုံးနေနဲ့တော့ခေဟုတ်ပါပြီတဲ့နေကိုထမင်း၄နဲ့တောင်းလို့၄နဲ့အဲ့လေ၄နဲ့စားဘာဖြစ်လဲငါသမီးကလည်းဩမင်းပဲဗျာဟုတ်တယ်တနက်ကို900နဲ့တွက်ရင်ตนนี่ส่วน5,000 4,500 จ๋ามาแล้วฮะบาตนนี่สาระชื่อดีเนาะพี่สนนี่สาระสิชื่อ54,000จ่อวะพี่ฮู้ตาโอ้ฮู้ตาบ่งาอะเราไม่ตั่วมีบูไม่ตั่วมีบูตั่วมีบูลงเนเนี่ยอภิตาตะหยอกซาเว้ยชื่อดีเด้ไม่ตอตซะเนี่ยเจนเนี่ยมีตาสู้วนเนี่ยอ้าลงตาไอ้หลุไล่ซ้ํามีทวายเองฮ้าหยอก
ไม่เอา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 ไม่เอ
ไปเลยเนาะดิเนี่ยเอ๊ะกว่าเอ๊ะว่ะลุงบ้ามาตอกเราคุยซะไปช่วยเลยเนาะฮะจ้ะเราคุยไม่ออกเนาะโอ้เมนูไปตอกไปโหลเบื่อแล้วป่ะเมียเราตะเมียวโอ้บ้านนี่บ้านนี่เนี่ยเยอะเสียเลยสิเราอะเปลี่ยนซ้อมเมนูเนี่ยดิแหละได้ซ้อมเลยโอ้อะเมียซ้อมมาก็ไม่หมอกกูอะแกซ้อมมาจ้ะโอ้อะแกอ่ะตะไงเจ๊เดียวกันดิ มวยนี่โอ้ไปดาเอ้กายันเต้นไล่ดาเอ้มองเจโกโก้เนี่ยสกาပြောน่ะเนี่ยอภิไล่งาซี้ตัวเองไม่ยอมหรอกกูตลอดหลอกจ๋าตัวไปไอ้ดอกมองเจโกโก้ไล่กูไข่มั้ยมองเจโกโก้โอ้อังแกโหลิอังแกตะไงเย็นเดียวกันกูว่ามวยนี่ไปดาไอ้มวยนี่เลยไล่กูซะมาเลยเนาะกูไม่มาล่ะกูไม่มาล่ะอ้าไม่อยากพูดเช่นมาดิไม่เห็นน่ะจริงอ่ะเอ้โหมองเจโก้ว่าซะซะได้กูปั้นได้มาดาหาดิขอตามไปอะตู่ไปดาหมดกูปั้นด้วยไปดาหมดกูอังแกโหไปด
Chang gu gu, chang gu gu, eh? Tu kemana dia? Lu lemah dia u. Pepe cuci akan layak ni. Kau ni, kau ni. Dah lepas ngomel sih. Kebah, tu chang gu biom ni ni. Laga, ini mian, apa mian? Jadi itu. Mingla sih, mingla sekarang biom. Mingla apa? Mingla sekarang? Hmm. Mana mingla sekarang? ก็อย่าเบี้ยวเราบ่เบี้ยวเลยไม่ได้เบี้ยวหรอกมาม่าเลยต้องเพี้ยสิจังเลยสุดท้ายเบี้ยวนี่ก็แล้วแม่มาหาบุ้งไม่ได้เห็นยังยังกว่าที่มาตียาไปสิเอ้ยแต่เราอาบีตัวอ๋อหรอแม่เลยตัวเราตัวเราบุ้งไปดูเย่เมื่อไรตีจะได้ไม่รีมาดูเย่เดี๋ยวดีพาตาป้าป้ายกขึ้นมาดีอ่ะแล้วเราเนี่ยทั้งรู้ยังมาเราหูเนาะอ๋องูดำมาบาดเลยงามมาช่อเลยที่รู้ไปเจ็บไปทั่วมาบ่เอ้ยที่รู้ไปทุกคนเราจังเบี้ยเจริญช้ามาบ่ ไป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 ไ
ဘာဟုတ်တာပဲလေကွမဟမ်ငါမျက်မှန်တတိုင်းလိုက်ပြနေပြီးတော့မင်းတို့မပြေကြဘူးမလားဟမ်တနေ့ခွက်ဆေးရတော့မယ်ကွာခွက်ဆေးရတော့မယ်နားလေလားဟာဒီရခွက်ဆေးရမယ်ဘာကတ်တာမလို့ပြီးလို့ရှိရင်သူတို့အကျုံးမွေးပါမှာဟောအကျုံးမွေးပြီးလို့ရှိရင်ပကံနေအများကြီးပေါ့ပါအဲ့ဒါခွက်တယ်မကအောင်ပကံသာဆေးရမှာဟုတ်တယ်ဟုတ်တယ်ဟုတ်တယ်သွားဆေးရမှာဟုတ်တယ်ဟောရည်ပါလို့ရောက်လို့ရတယ်ကာတော့အဲ့ပကံဆေးရတော့မဟုတ်ဘူးပန်းသွင်းနဲ့နီးစပ်ဖို့တည်းငါနောက်ကျနေပကံဆေးရမယ်လို့ပြောတာနားလေလားညာနည်းနည်းညင်းတယ်မှာအိပ်ပေါ်လာဆိုတော့မင်းနဲ့ကြတော့တော်တော်များများမထားနိုင်ဘူးဖြစ်တယ်လူ။ဟမ်။ဘာလဲပြန်စား။ဘယ်ကမှလည်းမင်းတို့အဲ့လိုနဲ့ဓမေနာမပါဘူး။အိမ်မပါလဲပူကောင်းတာဗောဒါကောင်းပြီလေးတစ်ခွက်နဲ့လေဘိန်းဖပြီးသွားပြီဆိုလိုက်တာရောင်ရဲချင်းတမျိုးပဲမင်္ဂလာမီလေ။ဟုတ်တယ်ဟုတ်တယ်ဟုတ်တယ်။ဟင်။ဟိုဘောပြန်ချီသေးတယ်။ဟောဟောအဲ့လိုရှိတော့ကြပေါ့ဗျာပြောစားတော့။ကိုကိုရေးမျက်နှာလေးဘာလို့နေရလဲ။ဟာ။ဟိုမင်းမောင်ကြီးလေအဲနာပဲကွာ။လူက9ရောင်မုံမတော့ဘူးလို့သာမဟုတ်ခွဲပဲစားအောင်ဒါလေးကိုကြည့်ပဲဒါလေးကိုကြည့်ပဲနော်ဟုတ်ပြီခွဲနောက်မှလေးမုံလေးချန်နေတယ်ကြည့်ရပြီဗျာအာမင်းကဒါပါဆိုမှမုံထမ်းတာအော်ဒါလေးဒါပြိပတ်စားဖို့ပေါ့မဟုတ်လားအေးလူက9ရောင်မုံ9ခုအေးမုံကစားရဖို့လားတော့လေအားလည်းပြောစားပါစားပါစားပြီးပြီဒါမဟုတ်ဘူးခင်ချက်ရှိတယ်ဟာကိုတို့ရေကုန်လာလေးလာပြီဗျာဟိုက်အာမင်းလည်းစားစားဘူးဒါ breakfast အာ breakfast အလုပ်ကြီးစားပါတော့ဝဲတွေ့ဒီမောင်မင်းတို့မိသားစု9ယောက်လည်းမဟုတ်ဘူးတယောက်ကတော့ကိုခေါ်ကြိုးလို့ရတယ်များလိုက်တာကွယ်ကိုမီပေါ်ခေါင်းကြီးပေါ်မင်းတို့ကနေတော့တားတယောက်လည်းစားရတယ်ဝဲကုန်လေအဲ့ဒါဟောတားရဲ့အဲ့ဒီလိုကာလနာတိုက်မယ်ဆိုရင်တော့မျိုးသားမင်းမျိုးတလောက်ဝင်ပါပေါ့ကွာမင်းကလည်းမျိုးသည်ဤစားသည်ဤမစားသည်ဤဆိုတော့နည်းနည်းတော့ချင်းချင်းဥမာပေါ့တားရဲ့မင်းဟာလေခဲပါဖေတကောမှလည်းမနေ့ဆောင်တနေ့လာလဲပဲပြုနေထမင်းနောက်တနေ့လာလဲပဲပြုနေထမင်းရဲ့မဲ့စားနေရတာတပတ်မှတစ်ခါလေဒါမှမဟုတ်မှုလေးတွေစားရတော့ကောင်းကောင်းဝင်အောင်စားပါဖေဟုတ်တယ်ဖေမနေ့ကတော့တနေ့ဖိုက်သွားအပ်ထားရဲ့ဟိုဆရာလုံးလာလိုက်တယ်မနေ့က breakfast ကိုလေအားရရှိတဲ့ဟာကြီးစားပြရမယ်ဖေကိုသားသမီးတွေစားတာပဲမတထားပဲနေပါမလားအဖေကလေမင်းတို့သိအောင်ပြောထားမယ်နော်အဖေကဘိုးချုပ်လမ်းစဉ်ကိုလိုက်တာနော်တိုင်းပြည်ကိုကောင်းစားအောင်လွတ်လပ်ရေးရအောင်စွမ်းဆောင်ပေးတဲ့ဘိုးချုပ်အောင်ဆန်းဟင်ဒါတော့ဒီလိုလူမျိုးတောင်ပါလေမနဲ့စာသူ့မိမကိုပြောလိုက်တာများအကြည့်တဲ့ဖြစ်နိုင်ရင်ကိုပဲပြုံးတဲ့နံပြားစားခြင်းနဲ့နော်အဲ့ဒီပဲပြုံးတဲ့နံပြားစားမယ်ဆိုတာတောင်ပါလေပြောတဲ့အထက်မှာဖြစ်နိုင်ရင်ဆိုတာပါတယ်နော်เออมาเพียงไหนมูဆိုလို့ရှင်ရင်လေ तू ဘာမှမစားဘဲနဲ့တောင်မှတိုင်းပြီကောင်းစားအလုပ်သွားအလုပ်မဲ့ဘူးမင်းတို့ကကိုအိမ်ကိုဖြစ်ပြီးတော့တောင်းစီအောင်တပြည့်စီလေးတစ်ချက်လဲကြလို့လားဘာမှလည်းမဟုတ်ဘဲနဲ့ဘိုးချုပ်တဲ့ကောင်းတဲ့အကောင်းစားမုံနေစားပြီးသုံးမရတဲ့ဟာတွေအေးမင်းဘာလဲအဖေပြောလို့ပြီးပြီလားဟုတ်ပြောမပြီးသေးဘူးဆိုမင်းဘာလို့မလုပ်တော့အဖေပြောလို့ပြီးပြီဆိုတော့တမလို့စားရမယ်လေဟောသုံးဆောင်ကြပါခင်ဗျာကျွန်တော်ပြောဆောင်နေတာဟုတ်ပြီးပါပြီခင်ဗျာပြောပြီးပါပြီစားရမယ်စားရမယ်လူအိမ်ကအချိုးဝဲလို့သဘောထားကြပါစားကြပါစားကြပါငါတို့မျိုးမကြောက်မျိုးမကြောက်မလေးနင်းတို့နေရာတော့ကော်ဖီတောင်နေနေကွယ်အစားတော့နဲ့ပတ်သက်ပြီးတော့ကုန်ကြတက်တာကြပါသလားခင်ဗျာဒီမှာစေကောင်းဝါကောင်းလေးတွေပါလာပါတယ်စေရောက်တဲ့လူတွေကအတင်ရဲလာပြီလားအိမ်ထဲနေအောင်ထားအောင်နေကြရခါမှအခြေအနေမကောင်းလို့ဘူတာမလက်မခံလို့ရဟောရုပ်ဘာလို့ချက်ပေါ်နေရလဲအဲ့ကဲဘာလို့ချက်ချေကုတ်ကလေးချေကုတ်ကဟောဟေးမင်းမန်းသိလို့ဒီကောင်ပြောနေတာဟိုအဲ့ကဲကျွန်တော်ကလေအကြီးတဲ့စေကောင်းဝါကောင်းလေးလာပို့လာဟမ်ရှင်းလို့ပြန်ပြီကျမဖေကိုစေးလာပြီမမ်းမီဘယ်လိုဒုက္ခပေးရစေကျမဖေကိုလာပေးဦးမို့လားအာဒုက္ခပေးရစေမဟုတ်ပါဘူးဒုက္ခပေးရစေမဟုတ်ပါဘူးအကူပေးမဲ့စေးရလေအကြီးအတွက်တီပေါ်ချမ်းသာနိုင်မဲ့စေဟုတ်ပါသေးဝေပိစေမာလေးပါမယ်ဟုတ်တယ်လေအင်ကေဝေပိစေစားရင်အစာမစားဘူးအစာမစားရင်တနက်တက်တာအဲအင်ကေတို့20နည်းပြန်ပြတ်မယ်ဆိုရင်7နည်းဆိုရင်380ကျော်တက်တာမဟုတ်အင်ကေ80ဟောင်းကြီးကိုဘယ်စိုးတယ်ခါမင်းနဲ့လူတွက်တက်သားပဲကြားကြလားဟမ်အဲ့ဒါဘိုးချုပ်မှန်းနေမှာအတူတူမတက်တယ်ခင်ဗျဟမ်သူ့ဘာဘိုးချုပ်သွားနေလောင်းလက်ခံလိုက်ပါလားခင်ဗျအေးမင်းလိုက်ပါလားဗျဘယ်လမ်းလဲ
အသာနီကုန်းဟုတ်ပြီလားအသာနီကုန်းဒီလိုကောင်မျိုးနဲ့မတမ်းမရွယ်ဟဲ့ကောင်မင်းမျက်နှာနဲ့ဆိုရင်ဘယ်သိဉိုင်းဒီလက်ခံနဲ့ပြီးရတာသွားကြတော့ဖေဖေဟမ်အဲ့ဒီအစာခံစင်းနဲ့ဝမ်းမိတ်စေးရပြီးတော့ဆိုကြတော့အရန်သားတာနော်ဖေဖေရဲ့ဒီလိုဆိုလို့ရှိတယ်ဟုတ်တယ်ဟုတ်တယ်ဖေဖေဝမ်းချုပ်နေပါလေဘလို့နေလို့ကောင်းပါလေတို့ကအင်တာနက်ထဲမှာပါလာတယ်အဲ့စီးရီးစားလို့ဥမာရဲ့ခင်စားရပါဖြစ်သားတယ်ဟာစေးကူးသားလို့ရှင်လဲလေအိမ်လေးခြံလေးပါအကုန်ကုန်သွားတယ်မင်းဟာတော့ဒီတော့ကုန်လုံးပြုံးမပြုံးဘူးတွေ့လားဖေဖေငွေလဲပြတ်တက်လဲပြတ်ဘယ်တော့ဆိုးလိုက်တဲ့အဖြစ်လဲဟုတ်ပါဘောသမီးဖေဖေဟမ်ဦးပြည့်စင်ကကန်ဆိုတာလေဟိုကားတိုက်ခံရတာဓာတ်ထုံးခံရတာတော့မပြောတာမဟုတ်ဘူးနော်ဟိုကိုအသက်ကိုအနေရဖြစ်နိုင်တဲ့ကိုကိုဘေးဥပတ်ပေးနိုင်တဲ့စေးတွေကိုတောက်ချင်းရလဲဦးပြည့်စင်ကကန်ထိုက်တယ်ဒါကတော့တက်တရားနဲ့ကိုဦးပဲဟာကိုနဲ့မတည့်တဲ့ဈေးတွေကိုတောက်နေတာအဲ့ဒါကိုကိုကတတ်နေတာဒါဆိုရင်အဖန်ငါးငါးကဘာခံရတာဗောဟောမင်းစင်းကမတော့ဘူးနော်အဖန်ငါးကငါးကဘာခံရအောင်မင်းမဲတော့မင်းခံရအောင်မင်းမဲတော့မင်းစင်းမဲမယူပါတော့တော့နည်းနည်းလေးစမ်းတောက်ကြည့်ပါလားအဲ့ဒါမင်းတမဲတွေစမ်းခံဒါဒီမတတ်နေစီတော့ပါမင်းတို့ခံလို့ရပါတယ်တော့ပါခံရမှာခံရမှာနော်ဟောဟောဘယ်လိုကောင်မမကြည့်ကွာမင်းတို့လည်းခြာတကားဘုံဘုံထားတယ်ပြေလို့ပေါ့ပေါ့嗯干啥呀老哥哎你我告诉你啊你干啥呀我也来嘛好点好我们那段嘛没有啊你还听不懂哦你啊你没有嘛没有啊你啊够多了呀七成啊嘛是吧你想吧你啊你没有了一起吧输了输了嘛你啊你爬上去不弄你的你怎么说没有啊没有啊啪的你啊弄弄你的对呀你看他刚出的时候都见了那你你好给我睡觉啊，那不哇呜，哈，你哦，大年的先谁拿来的？啊，谁拿来的姑娘？好了，啊，就是姑娘们来的，然后俺爱姑娘们路径，你来接受点看，挂了。啊，阿妈，你在哪里？不行嘛，大年的先。啊，对嘛嘞，这个人没到哪里嘛。不看。妈嘞，你太假劲了。到了，到了，阿妈啥时候来啊？你把阿妈表了吧，我俺啥表来的？你那俺来听一下嘛，啥时候？阿妈。တော်တော့ဆက်မပြောရဘူးပြောလို့ဆိုလို့ဖြစ်တယ်။လာအင်းကွားမယ်။ဟာဖေ။မင်းတခါလာ။မအင်းဟုတ်လားဟဲ့နင်းအောင်ငါလိုက်ပုံလို့ပေါ့သာ။ဟောငါအရင်ဝေးတယ်နော်။ရှာမရှိပါနဲ့တော်ပါတော့ဟိုပြောနေ။လာဘာသာပြန်လိုက်။ဒီမင်းကတမ်းမင်း။အဇီ။အရင်ရင်လည်းတော့မနေဟို။အစည်းတော့တော်တော်များနေပြီရောငါတောက်တာဘာလာမတားနဲ့ငါပစ္စံနဲ့ငါတောက်တာမင်းတို့ပစ္စံနဲ့တောက်နေတာမဟုတ်ဘူးဟင်းဒီလောက်ကပြေးတော့ပြေးတယ်ဒီလောက်ကငါဘာမှမဖြစ်ဘူးနိုင်ငံသားမှဆိုရင်လေအကောင်စားအပြင်းစားအရက်တွေကိုမှငါနိုင်ငံပြီးတောက်လာတယ်ဟဲ့လားအစည်းနိုင်ငံသားမှဘီးရလို့လားရတာပေါ့ကမြန်မာဆိုင်နေအများကြီးပဲအော်မင်းရဲ့ကွာငါတို့အစီအစဉ်နိုင်ငံတော်ကြီးဘီးတော့ဖြာဘီးတော့ရဲရောလားအာမေရောက်သူတော်ရဲ့မင်းကလားအဲ့လိုနေမြင်ပါဘူးနေမြင်ပါလေပြောလေလာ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 တော်ရှောက်ကုန်နေရောလို့ဟဲ့ငါရောက်ကဘီးအီရောအာမေရောတောက်တဲ့ရောက်လားဘီးရောအာမေရောတောက်တဲ့ရောက်လားလို့အော်ဟုတ်တာပဲတိစားကြည့်ဟမ်ချိတ်ပိတ်စရာဦးလီရောချိတ်ပိတ်ဟေးရောညာငါတို့သေရောမေအော်လို့ပြေတော့မေသာဦးလီပန်းလူရဲ့အတွက်ကခက်သားလို့အရင်တောက်နေတာကွာစိတ်ညစ်လို့တောက်နေတာအစီစိတ်ညစ်လို့တောက်တာများလို့ချင်းလေတောက်တာပဲအဖက်ထင်မယ်ဟုတ်တယ်အဲ့မှန်ခုဆိုလို့ချင်းမင်းခါနဲ့ပန်းသွင်းတဲ့အရှင်တွေကတော်တော်ကြီးကိုနီးစပ်နေပြီအစီရေအိုးချင်းတိုင်းအိုးချင်းထိအောင်မကားဘူးအိုးကွဲတော့မယ်ဖေဒီမဲ့ပိုက်တာဒီမဲ့သက်ကိုပိုက်တာအဲ့အိုးကွဲလို့မရအဲ့အိုးကွဲလို့မရအဲ့ဟိုကငါအိုးကွာငါအမျက်တနှိုးနဲ့သိမ်းထားတဲ့ငါအိုးပန်းသွင်းအိုးအဲ့အိုးမင်းမတောင်းလျှောက်ဖို့တောင်းရှိတယ်နားလေလားဟမ်အာအစီရလေအဲ့ဒီပန်းသွေးအိုးလေးကိုမကွဲဖို့တပည့်တို့တောင်းထားလဲမှာတပည့်တောင်းယူပါပဲဟုတ်တယ်အာမီဟုတ်တယ်ဟုတ်တယ်ဒီကကောင်းမှတင်ထားရင်လေကယူမလို့ဟုတ်တယ်တပည့်ကိုကြည့်လိုက်လက်တော်ဟုတ်ကူစီရမလို့ညေးရအာသိပြပါပဲပြောလို့ပါတယ်ပြောလို့ဒါလေပန်းသွေးအိုးဆိုတောင်းဆက်ကွာမင်းမသိပိတ်လားဘယ်မှာပြောလို့အခုမင်းတို့ပြောတဲ့အထဲမှာလေကောင်နဲ့ပန်းသွင်းနဲ့နီးစက်မဲ့အကြောင်းရတကြောင်မှမပါဘူးတကူမှမပါဘူးမင်းတို့တော်တော်အသုံးမချတဲ့ကောင်တွေပဲကွာအော်အာစီရဲ့
Pandui lojin bago we. Yalu yanya budai dua bo. Yare so. Tinai ngu ma shi ro wa si. Tinai ngu. Tinai yo le. Ta ta ta. Mi lo ngau tinai ngu po ni ya la. Nga ye lan song ma tinai ngu yau ni bi la. Ai lan ma shi ro wa le. To ta kwa. Di ma. Nga pandui o song jo ma kan nai mu, no? Pandui atwet so yin ga ma pye pye yau yau chu ya me, yau lo wa me kwa. Yare. เสร็จไล่ซะมีโนตะพ้อมาก็ไม่ช่วยเนี่ยชื่อโตก็ไม่โจ้ซะเนี่ยเนาะไม่โนตองหน่อยจ้างหน่อยล่ะกัวฮะมีโนแท้เสียช่วยตะบ้างบอกอย่าเพ้อหรอกบาดิมาบอกเสียไม่ล่ะจ้างเนี่ยก็ต้องเฮ้ยโอ้เท่งงนี่นี่เลยมารู้ว่าตะลงซะลูกบอกนี่ล่ะฮะนี่มาเฮ้ยมารู้ว่ามีโนเสียเป็ดซะลาตองเนี่ยยกมาป่องเลยฮะเป็ดซะลาตองนี่มาเสียเนี่ยล่ะดาซะซะจะไม่ใช่เลยเข้าดิโหแล้วมาพ้นเจ้าชื่อเนี่ย นาลีเลยทีละได้แต่ๆเลยตัวปัญญาชุละยอกไปเฮ้ยบ้องมาซ่าละจ้าเฮ้ยบ้องมาซ่าละเนี่ยไงจ้ายอกนี่เนี่ยอยู่บ่ซ่าตาตาจ้าเฮ้ยโอ้มึงลุกไปแล้วเฮ้ยบ้องซ่าเนี่ยตะดองซ่าเนี่ยมานี่ฮะเฮ้ยนี่โนงาสัตว์บ่ล่ะมึงงาพ้องอีจ้องอ่ะทะเม็งเนี่ยเฮ็งเนี่ยเฮ็งบ้องนี่ตองซ่าเนี่ยตะดองซ่ายอมมาป่องนี่โหลล่ะฮะนี่ยกอ่ะตะดองซ่ายกตองมาบ่บ่กว่าだแม้ยันหลูบี้มันผีเนี่ยยกเนี่ย
ไอ้ด่าตัวไหนนี่ตูอารมณ์จุยว่ะมาอ๋อตัวแม่มากว่ะฮะมึงรู้ตรงกองอ่ะดิคุยจ้วยลูกหัวมาซะยัวซาฉะโลเตี้ยมาซะนี่ยกดิฮะมึงรู้ตรงกองป้อมมีปั้นซูดันกงจั่วตราออกตั้วไถ่หนอตะนี่กงนี่ลูกซิ้วป้อมมายกดิหมูยอมีเนียลุซิซิ้วป้อมนี่เลยโหจ้องซิ้วตั้วจีบ่กว่ะเฮ้สะแจกกูตุ้ยเลยจ้ะสะซัวจุ่มบ่เปียวอูหนอมึงรู้จุ่มบ่เปียวแม่งาจู่ติ่นี่มึงรู้กูลาไอ้เกยซาปั้นซูเนี่ยปะตะบิลามามาเฮ้ตุ้ยติ่นี่เลยจีซะอาซิเปี่ยวเลยบีบ่ะเฮ้โหงาเปี่ยวมาบ่กว่ะมึงรู้ว่าเบี้ยเปี่ยวหนองาเปี่ยวอีบ่อาซิกูจนนอกก็มาไปยามล่ะเฮ้ยมะลูกูไม่รู้มาอย่าหอดเด้งาปั้นด้วยเนี่ยปะตะบิแล้วไม่สิล่ะเฮ้มึงงาชิชิบอกราเมนมึงโอปั้นด้วยอ่ะอนามาเหียนเลยไม่เหียนกูตุ้ยเลยไม่ตุ้ยจังมันเหียนจริงไม่ตุ้ยจังลงเลยเลยเป็ดกว่าเม็ดเนี่ยลงๆโทผอกไล่บ่กว่าเฮ้ยผอกไล่อ๋อเฮ้ยตื้อเนี่ยตัวผอกไล่แล้วปั้นด้วยน่ะมาไม่เหียนยังไม่ตุ้ยจังจ้ะงาเนี่ยปั้นด้วยอ่ะกูมาเค็นน่ะแล้วไม่ห่อเนาะฮู้เงินเลี้ยงเงินตังค์จริงนี่โหลปองอ่ะกูเฉิงจริงยูตะตาเมียอ่ะเราบาไปเพี้ยนเฮ้อาซิกูตื้อเนี่ยปั้นเนี่ยบาผิดปูเลยยูยูตะตาดิเด้ถ้าจะฟังไม่ผิดวะบ้าจริงๆอาซิตรุเปลี่ยนต้องมาแล้วกูต้องมามาบ่กูต้องมามาบ่ต้องมาบ่เลยย่าบ่ได้ย่าบ่ได้ย่าบ่ได้มึงโหดีโหลမျိုးลูกจี้นี่กูตีได้ด้วยงาโหก็เลยขึ้นหลบบ่ได้กว่าแกเอาเลยตั้วมาเสร็จๆๆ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 ๆ
โอ้ตึกลุบตะโบเดียวกองได้กองนี่ตัวเจียชาไม่ติดหลบผิดตัวเลยอะล่ะจําไม่รู้อาซิโหเปล่าดาบ่ตูรอกองนี่ตัวไม่ซอกันเนี่ยเมียนๆเลยแม้บางทีก็ไอ้เจโกโกซวยกองบลูมาจี้ไม่อ่ะตันด้วยเนี่ยอ่องเมฆะเนี่ยชินๆๆๆๆดิกองนี่ไม่เจนแล้วตะตะลุบตาผิดมั้ยอืมโหถ้าเว้ยผิดๆนี่มาเล่นเนี่ยอ่องเมฆะตะเงินเจ้มั้ยตู้อาจารย์รู้เราไม่ขอมาเปล่าเว้ยไม่เนไหนมาอ๋อน้าไอ้เจโกโกซวยกองลงหว่างเส้นมาจ้ะอืมเ
အခုချိန်မှာအောင်မင်းကဘဝနှိပ်ပါသွားတယ်ဆိုပေမဲ့မမတို့ကတော့တန်းသွေးကိုအောင်မင်းခနဲ့ပဲသဘောတူတယ်။ဟိုချေကိုကိုဆိုတဲ့ကလုံးဝကြည့်လို့မရဘူး။မမကသဘောမတူဘူးနော်။ဟုတ်တယ်မမ။မောင်လေးနဲ့ကိုအောင်မင်းခနဲ့ပဲသဘောတူတယ်။ဘယ်နဲ့ညာလူလူချင်းပေါင်းတာပဲ။ဂုံပက္ခာကနာတွေပေါင်းတာမှမဟုတ်တာ။အဲ့ဒီဂုံပက္ခာကနာတွေဆိုတာအပလာတွေပဲ။အမေတို့မမတို့ကလည်းနေကြပါအောင်ညီမလေးနဲ့အမေခနဲ့တကယ်ချင်းမရှိသေးတာအမေကဘာမှမပြောရသေးဘူးမမတို့ကအဆင်နေကြဖို့ချက်ချင်းမြတ်သားဆိုမှအဆင်မရှိပါဘူးညီမလေးရဲ့လူလို့စေအမေကသူ့ဘဝအခြေအနေကနှိပ်ပါနေတာဆိုတော့သူ့ကိုယ်သူတကယ်ပြီးတော့ပြောင်းမထွက်တာနေမှာပေါ့ညီမလေးရဲ့မဆက်ကားတာကခုလို့ရှိရင်ဒီကခုလို့ဘယ်ထပ်ပြီးပြဿနာရှာနေဆိုရင်အောင်မင်းကမခံမရနိုင်ဖြစ်ပြီးပြန်လို့ရှိရင်ဒီကောင်စားမသိဘူးတော့ဟုတ်တယ်မမရဟိုကိုအောင်မင်းကစိတ်မထိနိုင်မယ်ပြန်လို့မယ်ဆိုရင်ဟိုအရင်လိုမျိုးထောင်ထဲမှာပြန်အောင်ရမမမစိုးရင်ဘူးလားဟောအဲ့လိုဆိုတော့စိုးရင်တော့ဘောမောင်လေးကလည်းမဖြစ်ဘူးအောင်မင်းကနဲ့သွားတွေ့ပြီးအချိုးချောင်းပြောပြပြီးတားတင်တာတားမှဖြစ်မယ်ဒါဖြစ်တဲ့နဲ့လောက်ရမမလေးတွေ့ရမှန်းလားနော်ပြောပြအောင်ပြဟုတ်တယ်မမအဲ့ဒါဆိုရင်ကိုအောင်မင်းခနဲ့အမြန်ဆုံးတော့တွေ့ပြီးတော့တားတင်တာတားပြောတင်တာလည်းပြောခင်တော့မမ
Ni aku mah lu tua mah. Ngaji mah liang tua aja. Eh, kau dah ngaji ni lu guna jam mah lu biar. Kau ni biar saya silu. Biar saya silu. Bapa mah lu biar. อ๋อไม่บาปใช่มั้ยล่ะกว่าไม่รู้ตัวฉิเนี่ยจองเปียวมาเลยมันเดี๋ยวโดเนี่ยมาบอกตัวมาล่ะอ๋อนี่บ่อู้ไม่ก็เผยตัวมาเลยมันชอบเปียวไม่รู้อ่ะดิตัวบาเปียวมามั้ยเนาะไม่ติดอ๋อบาเปียวมาเลยเมียอ่ะเลยช่วยปูเปียวตัวเลยบ่ปานตัวอ่ะเมียอยู่ยีซาสะอินซาเปียวมาเข้าใจมั้ยฮะนี่น้องๆบาไม่ชอบเปียวน่ะล่ะงาเม็งคลิอะหลุสกาเมียงาซาเปียวจ้ะล่ะเปียวจะเปียวอ๋อเม็งคาเปียวโอเคเมียเปียวเมียไอ้เราตัวฉ
ไม่งั้นตูตีไปเลยนะน้องก็ไล่เปียวไล่อ่ะสู้มึงเนี่ยชื่อตัวเองผิดไปปี้ยอช่วยปูงาอติเปียวไม่รู้เอาไม่ขอซู้หยิงโหลลากี้เปียเอ้งาย้อตาเบ้ชิชิซ่าซู้หยิงจริงๆอ่ะดิกว่าโอเคอ่าแกบ่ไม่ได้นี่บ่ตูเปียวจังถ้าได้หน้าถองไปเลยบ่แกบ่เลยเปียวบ่ซู้หยิงน่ะนี่โหตะเนี่ยงาจังแหละชีโก้น่ะยังผิดเลยซู้โอ้นี่อ่ะแหละดาลิเมียชีโก้โหล่ะอะช่องดิดิมาปี้ซวบิอารมณ์ปี้ซวบิแท้อะช่องดิลงมานี่แหละไอ้กองเนี่ยตะเก้พยายามกองแค่บ่าบ่มาใส่ปูมุมนี่นะปี้วะเนาะงาเลยตีหันได้นี่บ่าผิดไอ้เซ่เฮ้ยอีเซ่โลไม่เอาเลยกว่าเมี้ยฮะเลยโดตั้วนี่นะบูดาดีบูดาไม่รู้เลยกว่าไม่อยากได้บูดาย่องตั้วบูดาย่องตั้วงาเนี่ยเลยอลุบย่องตั้วတော့มั้ยพี่ฮะบ่เบ้ก้องมาเนี่ยโอ้เฮ้ยเบ้ก้องมางาไล่ไล่มั้ยเนี่ยเมี้ยไม่ไล่เนี่ยงาเปล่าไม่ดีเลยบ่บ่เปล่ามาเลยตู้เปล่าตู้เว้ยเลยงาสกาหลุยิ้งไม่อยากดีเฮ้ยตู้ก็เปล่าตู้เว้ยส่วนอันนี้ก็เยียสกาเปล่ามั้ยอ่าปั้นตัวนี่เท่นออกมาเที่ยวเนาะเมงลิဖြစ်ပြောဘယ်တက်နိုင်မလဲဟာမိန်းကလေးအောင်စပြောမှာတော့ငါယောက်ျားလေးပဲငါလည်းပြန်ပြောအောင်เนาะအောင်မင်းကမင်းကဘာတွေပြောလို့လဲဟာဟုတ်တယ်လေသူတို့ပြောတဲ့အတိုင်းဆိုရင်နင်းကရဲစကားပြောမှမဟုတ်လားဟာငါပြောอ่ะအဲ့ဒါမဟုတ်ဘူးဟာဂျေကိုနဲ့နင်းရှမ်းဖြစ်ပြီးတော့တော်တော်ဒေါသမထိန်နိုင်မဲ့ခြေလွန်လက်လွန်နေဖြစ်ခုံရင်ဟိုတစ်ခေါက်ကလည်းမျိုးထောင်ထဲရောက်သွားမှာဆိုအဆိုးရင်လို့လားနင်းသတိပေးရဟောက်ဆိုရင်ဟုတ်တယ်လို့ဆိုရင်တော့တဲဆိုရင်အေးဘောဆိုရင်လို့လာပြောတာပေါ့နင်ကလည်းဘာလို့ဆိုရင်ဟမ်မတည့်ဘူးလေနင်ကလည်းဆိုရင်လို့ဆိုရင်လို့ပေါ့ဟာချစ်လို့ဆိုရင်တော့မဟုတ်ဘူးအမဟုတ်ပါဘူးလေနင်ကငါတိရနော်ဟမ်ဟုတ်တော့မဟုတ်ဘူးကြည့်ပါဟာငါတော့ဘာမှမဆိုရင်လည်းနော်နင်ပြောတဲ့အတိုင်းငါနေပေးမယ်ဟုတ်ပြီလားဟုတ်ဟိုတန်းနေเองอ่ะฉิดฮะนอลูกนี่แล้วก็เผีไปได้บ้าลูกเลิกกันน่ะเผีไปได้จ้ะลูกงานนี้ฉิดลูกอ๋อไม่ไปหรอกงานนี้งาซึ้งซ้ามั้ยไม่ซึ้งซ้าบานี่หรอฮะตะคาได้ปี้ไล่บาเนี่ยแหละเนาะนอลูกไม่ปี้ได้บ่รู้สู้งาซึ้งซ้ามั้ยอ๋อไม่อยากอ้าวฉะนั้นงาไม่หลบเนาะหลูจ้าให้มาเนาะเอ๊ะชักกวนนี่เนี่ยเว้ยชักกวนมาเมนเกลีงาจ๋าๆเลยบาครับนี่งาก็ฉิดแล้วเปล่ามางาถอดไปพี่โหฮะฉิดๆๆติเกหาวันตาไล่ตะปังเกวันตาไล่อ้าวไม่ค่ะฮะนี่ไม่ใช่ดิพี่มันโซ่เนี่ยพัดออกไปเลยดิอ๋อไม่ดิฮะนี่นังอ่ะเนี่ยฉิดติๆฉิดในเนี่ยงาวันตาไปพัดอ่ะเนี่ยบาเลยลุกเลยฮะเดี๋ยวเมียงาดำโดดแล้วเนาะครับเอ๊ะเหรอยากกูอ๋อมิงค์ก็เดียวเลยมาดิบาเลยเดียวมั้ยอ๋ออ๋อมิงค์ก็กูยีมูชูไปแล้วชวยกวนลุกเลยยากกูดิถ้าดิก็ชวนนี่ก่อนนี่เราดิก็ไปซ้อมมาหมดกูตัวเนี่ยอะกูออมมิงค่าปั้นตู้เนี่ยสิไปยอมดิปั้นตู้เนี่ยสิไปไว้ห่มดิฮะก่อนเนี่ยหาปั้นตู้เนี่ยสิไปดาปี่ดาบ่กว่าดาแม้เลื้อยๆดิก่อนโลว่าก็ลาทุบออกมาดิกว่าทุบอ่ะทุบมาบ่อ๋อเอ้ยใส่ชะอ้าวมาเมย์ได้ๆเอาได้ๆอ่ะเมย์ยกพะเมย์นี่มาอยากจะปูเลยอ่ะတော့โลว่าก็ลาทุบออกมาดิกูเมย์ทุบไปจังเลยเดี๋ยวๆเดี๋ยวเชิญสุเมย์เอ้ยเมี้ยวผ่ารวยโบก็တော့โหเมี้ย2หมอกจูออกตัวดิเมี้ยวเดี๋ยวตั้วจูมาฮะจนเอาไปจูออกมาแล้วกูตัวโหไอ้แม่เปี่ยมอ๋อเฮ้ยเอาเมี้ยค่ะเมี้ยเนี่ยงาลุกขึ้นลุกมาสู้เลยเมี้ยเนี่ยงายีกูลุกออกมาจ๋าไปกว่าเมี้ยจ้องงาตีดาเฮ้ยมันยังได้อะไรฮะตีมาတော့มาทู้တော့เออဟုတ်တယ်จ้องแล้วตั้วจูมาเมี้ยงาပြောเมี้ยเนี่ยปั้นตุ้ยเนี่ยอสิบีอยู่เนี่ยไม่ปี้ได้อูอติกาอูยพูดเนี่ยอึนเปียร้อมอ่ะเมเนี่ยปังเนี่ยมีซ้ํามาเลยอ่ะฮ่าเมเนี่ยเปล่างาตบบ่ป่ะเนี่ยกว่าอพ้อยเจ้าเลยงาอารมณ์ตีไปเนาะอาจารย์ตีไปปองบ่อ่ะไม่ขับปูเลยเลยอีสิอ่าเอาออมเมกอ่ะอาจารย์ตีอยู่เนี่ยไม่ปี้ได้อูยอะกูเมไม่ต่อได้เมยกออกมาละอู้จ่อตัวลูกเดียวเดียวเมอะกูกะเลียตูเนี่ยเต็ดอองนี่อึนเปียร้อมป่อง
เราต้องสกัดเยอะเลยสิว่าตัวเนี้ยใจสาวอีกเยอะเลยกว่าโอเคฮะแต่ไม่กูดูฉันว่าเนี่ยแฟนตัวเนี้ยชูมามีวาทีละเราจีดียกมันรู้ที่บอกกูบอกไว้ว่าน้องมาสิแค่โดนเรากว่ากูไม่ชูได้ไหมน้องที่ใช้ยาหรือมีรูปปังไปยังไงกูเรียกคนเนี้ยเซบีมาดูงาเบี้ยวหรือมีเซบียงแต่เอาหนีเบี้ยวกว่าโอเคโอเคอ่ะดิก็รู้เลยตลอดเลยออกมาบัวไม่มาแบบกะอยู่ดิอลูไปได้งาโอ้ไผ่พอดองมายาอูยาบัวโชดิบัววาดิวาดิซ้ายจะต้องจะรู้เกลอออกบ่กูเว้นน่ะรู้อยู่เนาะเนี่ยบ้านน้าเลยมาบ่แต่ตูไม่มาแบบกะอยู่ดิหลูดาแล้วกว่าอี้เจ๋ยไปเลยอะงามาไผ่กูเล่าซูได้กองนี้บ่แม่งแหละโอ้คัดตาบ่รู้พี่เนาะซออ้ๆโหเด้อะอ๋อลูกค่ะพนักกะดิ เอ้บ่าวบ่กว่าพนักเนี่ยงานเนี่ยยามพี่เนี่ยยามพี่เนี่ยดาวะบ่ดูเนี่ยมาบ่ฮู้เอ้ๆอะล่ะบ่เพิ่นกว่าดิอลูเลบาลีเนาะง่าเนาะอุตส่าห์ไปตริเตียเลยเนาะเพิ่นเนี่ยบ่เฮาเด้อมะล่ะเนาะเอ้ลูมวยซนเน่เด้อกองเอ้เอาไปเอาไปเอ้าเฮ้งาแม่ตุนย่าดาเปียวน่ะเมนลูเลยง่าบ่เมนเนี่ยเฟยเอาอย่างเนาะเอ้อะกูล่ะกะเลมวยนี่ตั้วบ่ลูกูก็อ๋องี้ตาอ๋องี้ตาเอ้อ๋องี้ตามวยนี่ตั้วซัวซ้าแล้วเอ
ไถ่หลั่นตัวหลูเฮ้ยไถ่หลั่นตัวหลูหอดเด้อสิกันตัวหลูเลยโอ้ยาบาเลยสิกันที่ไม่รู้ว่าหูตั้วล่ะเนเน่ขัดตาไว้สิล่ะบ่หาหลูเลยไอ้เกษาบ่ป่อนเลยไอ้สารเยจิเลยสิกันตัวหลูอุ๊ยตะเบี้ยมากงเสียเอาไฟจะสิกันจ้องบ่วะเมนูอะไรกว่างาจ่ายตะเบี้ยมาบ่กงเสียว่าหูสุดาจิเป้งาอะตะหลอกมโนมิ้วหูกูเกษาตัวล่ะแค่พี่รอบ่รู้ลุ่มมามันติดหูขึ้นนี่ล่ะไอ้จ้องอุ๊ยตั้วเลยบ่หลูเนี่ยเมียบาดิเป
ချုပ်ဖို့အချိန်မရှိတော့ဘူးအခုကမွေးနေသွားမှဒီချိန်ဆိုရင်စားတောင်းနေကြပြီလေကွာမင်းကသွားချုပ်နေဟိုလဲရောက်ကိုဘာမှရှိတော့မှာမဟုတ်ဘူးလေဟာကျွန်တော်ခဏပေးဖို့ကလည်းအဆင်မပြေဘူးဗာမင်းကမဖြစ်ပါဘူးအခက်ခက်ခက်ဒုက္ခကျွန်တော်ကိုအဆင်ပြေအောင်လုပ်မယ်အေးအေးကွာကတော့ကွာလုပ်ဘူးအဲ့အဆင်ပြေအောင်လုပ်ပါဘလို့ဟာဒါရှိလေဦးလေးရတယ်ဟောဟောအဲ့လိုအရာဒါအဲ့လိုဒီအချိန်နဲ့မကြောက်ဘူးနော်ဟုတ်ဟဲ့ပစရဲဟာအော်ဒါပြီးခေโอเคအော်ပြီးခေနဲ့အဲ့လိုလို့ရပြီရမကြည့်လိုက်ဟိုလေအေးဟုတ်လားဒီကြားငဲစိတ်ကြီးစိတ်ရရနော်ဟိုလေအမေတော့စင်ပြေသွားတာစင်ပြေသွားရောဒီမှာအေးဟုတ်ဘူးတစ်ခုပေးလိုက်ကွာဝိုင်းဦးလေးဝါးကွာကတ်လိုက်နော်ဂျေဇူးတင်လိုက်တာမောင်မင်းခရဲ့ရရရโอเคအစင်ပြေသွားပြီကွာအလကားစားတော့မလဲအလကားစားအောင်မဒါလည်းအလကားစားအောင်ဒါလည်းမင်းအလကားစီးရတယ်လို့ပဲမင်းလုပ်ပေးတာထုတ်ဆိုင်တော့ပေါ်ကြမလို့ဟဲ့တော့အေးဂျေဇူးတင်တာသွားပြီဟုတ်ကဲ့ဟုတ်ပြီအမင်းကဟာဘာလို့နင်တော့ဘလို့ခေါ်လိုက်တာအမင်းကလို့ခေါ်လိုက်တာလေနင်ကလည်းရီးစားဖြစ်တာဖြစ်မလားမှမကြသေးဘူးနားလေးနေပြီနောက်နှစ်ရက်သုံးရက်ဆိုမျက်စိပါမှုံတော့မှာတူတာဟာနားလည်းမလေးဘူးမျက်စိလည်းမမှုဒါပေမဲ့နင်အခုလို့ခေါ်ရရဟိုငါနားမှာနဝဲမချိုးလို့ပြောနေတာဟာနင်ဖေကနင်နာမည်ကိုအမင်းကလို့ပေးတာလေအော်ငါအမင်းကလို့မခေါ်လို့ဘလို့ခေါ်မှာဟောငါပြောချင်တဲ့ဒိတ်ကအဲ့လိုမဟုတ်ဘူးဟာဟိုချစ်သူရီးစားတယ်ချစ်သူဖြစ်သွားတဲ့ခါကျရင်သူတို့ဘလို့ခေါ်လဲအဲ့လိုအခေါ်ပေါ့လေဟာငင်းလဲအဲ့လိုမတည်ဘူးငါအခုဒီပန်းချန်နဲ့တော့မှနင်းခေါ်လာမှရောက်ပြီလားဟုတ်ကဲ့ဟုတ်ကဲ့ဒါဆိုရွှေချာဟိုဇလန်းတွေရမှနင်းအချစ်ဇလန်းလေးတွေမကြည့်ဘူးလားဟာသူတို့တွေချစ်သူကြီးစားတယ်ဘလို့ခေါ်ကြလဲဆိုတော့အဲ့လိုခေါ်ပေါ့လေနိအောင်မင်းခါနင်းငါအဖေအကြောင်းမသိတာလည်းမဟုတ်ဘူးငါအဖေဦးကတ်စီကြီးကလေဗီဒီယိုကြည့်ဖို့မပြောနဲ့အိမ်မှာအခန်းကြီးတော့မီးဖွင့်ဝင်ရှိတာမဟုတ်ဘူးဒါမှမဟုတ်အခုလိုခေါ်လာရရောစိတ်မပြေပါဘူးဟိုငါတို့ကိုချစ်သူတွေခေါ်သူဟာဟိုကျင်းနာလေးနာမည်လေးခေါ်ဟာအဲ့ကိုကိုလေးမမောင်လေးအောင်အောင်လေးငါမခေါ်တတ်ပါဘူးအနေအခုခေါ်နေပြီပဲအဲ့ဒီအဆင်ပြေတာခုခေါ်လိုက်ငေါကဲတော်ပါအောင်မင်းခါရဲ့အဲ့အခေါ်ဝေါ်လေးကအရေးမကြီးဘူးအရေးကြီးတာငါအဖေအရေးကြီးတယ်အဖေอืมဘာလို့ဩငါအဖေငါတို့သဘောတူဖို့အရေးကြီးရဲ့လို့ပြောတာอ๋อไอ้ตัวบ้ามาปูมนี่เนี่ยเนาะอาเน่เผยสิมางามีตาผ่าตาไปลาตองยันไอ้หลูตองยันอย่างน่ะไม่ลงหลอกดีอูดิตองยันน่ะไม่ลงหลอกไอ้ตัวบาเลยงาโหชวยลิงงวยเนี่ยตื่นน้องมาเนี่ยเนาะงาไอ้เฉินนี่แหละเนี่ยตี้อ่ะตอนไอ้ไตซุนเนาะไม่เอาอ๋อเนี่ยแหละอ๋ออามิงค่ะแหละไอ้หลูตื่นน้องหมดเปล่าไม่รู้ดิงาอะเผยเนี่ยอ่อมมาอเมญจีเลยหมดโหลเลยโหลงาอะห่าเปล่าอเมญจีเลยหมดโหลอืมอ๋อငါသဘောပေါက်တယ်သဘောပေါက်ပြီ။ဟာဒါမှမဟုတ်အဲ့ကိစ္စကြီးကငါကြောက်တဲ့စူးစမ်းလို့မရဘူး။ဟိုနေမှာကူပြီးစူးစမ်းပြီးမှရမှာ။ဟာဟိုငါတို့အဆင်ပြေသွားလို့အိမ်တော်နေပါပြုတ်ပြီးသွားရင်တော့
งาเว้เป็นมันขันไหมฮะนอกไปเนี่ยเป็นมันขันจำมาเลยพอป่ะนะฮะอ๋อมันก็นี่ไม่รู้งาน้ำเลยอ๋อผมงาเบี้ยจะไหนได้เปล่าฮัลโหลไอ้หนองปิ้วบีวาได้ขาชายงาเอ็งซี้เผียวอ่ะนี่เนี่ยเอาจ้าเตี่ยวนี่เนี่ยงานี่ชาช่วยอ่ะไอ้ตัวงาเบี้ยเป็นมันขันไหมลูกเนี่ยไอ้มาเอซี่นี่ยอมมั้ยท้าวเบี้ยจังนี่ฮะโหฮัลโหลโหติเป็นออกตัวเนาะฮะนี่แหละไอ้มาลูเมียนดูเมียนนี่เบี้ยปั้นจ๋าลาจินน่ะสู้กูปั้นจ๋าอยากอยู่ดิตอบ่นี่แหละนี่แหละที่มาจ้าก็เลยพาลาเฮนี่เนี่ยลูเมียนน่ะบ่โหอี้ออกดิตอบมั้ยนะไม่ตั๋วป่าวไม่ตั๋วล่ะมาตั้วเลยนี่ดิทีมาจุดดิป้อเนาะเนี่ยเนี่ยมันเนี่ยแหละจุดเอ้ยดิตะแกชื่ออ่ะล่ะฮะชื่ออ่ะบ่เป็นมาเลยอ๋อไอ้ห่าโหงาเล่มันไม่อย่างว่าจุดซะติ๊ดๆเลยนี่ฉิรอบบ่ตันเนาะตีมาหมอกูงาต่วยพี่มาอืมๆงาจ้องเลยอ่ะโตตะกองจ้องตั้วเลยงาสกาหน้าเราครับฮ่าเฮ้กูเราเนี่ยตู้อ่ะตู้หนีนี่แหละก้าวบดุอ่ะเล่มเงินย่อถ่าพี่แล้วอะเปลี่ยนทุบออกแล้วเว้ยเป็นเนี่ยกว่าทําไม่ทุบกันน่ะฮะทําไม่ได้บ่รู้ทุบดอกก้าวดุ๊กก็ว่าเว้ยอ๋ออภิอ่ะแหละอภิก็กูรองแล้วมาเว้ยท่าเอามาพุ่งลิ้งๆขึ้นนี่พี่อืมพี่ว่าเว้ยตะโกนเนี่ยกูรองแล้วมาจั่วดิตุ้ยเลยเนาะเออถูกต้องถูกเด้อะตัวอย่างก้าวไว้ๆไก่ดุ๊กขึ้นมาสุดแล้วก้าวทุบคายอยู่ไก่นานๆเว้ยโหเว้ยอะแล้วก็มาเลยก็มาเลยก็มาเลยโอเคต่อมาเนาะพี่อะตากูไหร่ซีด่าเนาะโอ้ฮัลโหลไอ้ดาวมันตลอดเลยเปลี่ยนได้หรอกว่ะอแม่มีอ่ะบ่มุบุหลุจริงรู้บ่ไม่ไปหูเนาะมีอ่ะไม่ชีบีซี้ดาดิงาค้านน่ะมาหมูเว้ยเนี่ยไม่ไปหูเนาะแกไปก่อนแกไม่ไปย่อๆๆก้าตอดิอยู่ว่ะก้านี้เนี่ยตั้วมาเผ่ตั้วบ่ผู้สูมากว่างาต้าดิตะมี้ดิแหละอเผ่ที่ก้านี้เนี่ยเบ้มันไม่ตั้วจริงหูไม่อยู่หูอเผ่ฮัลโหลอเผ่ที่ก้าเว้ยพี่อ่ะตะคามาถုတ်เลยไม่ตรงฮะอเผ่ก็ตะมี้ပြောได้แหละอืมเป็นสินทุบดารุตายนายชื่อดารุส่วนก้าเล่ทุบต้มมาลูกมาตะมี้อ่ะเลยว้าบาลุมาเลยเว้ยก้าริอ่ะลิดีคิดแท้มาลิบုံบอลอออป้อไล่ได้อบอเนาะแท็กซี่โซดาก็เลยคลุ้กไดไดจี้ไล่ลูกชิ้นนัมเบอร์อณีเว้ยเนาะฮอดตะโลมาทอดไล่ทอดไล่ลูกจี้ไล่นัมเบอร์อณีเว้ยตะโลจี้ไล่อณีดีมาแล้วจี้อกงอณีนี่ขึ้นในแคจี้แท้มาดีก้าอยู่ตั้วเสียลูลูล่ะงาตะมี้เอ้อภิโลอ่ะเองก้าๆงาซีบีเปลี่ยนล่ะมั้ยตั้วมั้ยบาผิดตรงดาเว้ยบ่ไม่อยู่ดอกกูก็มีก็โอเคอยู่ว่าบาก็โมยหยั่วเลยอ่ะเลยโมยหยั่วတော့บ่ผิดหรอกဒီမှာကားမရှိတဲ့လူတွေမိုးရွာလို့ရှင်ဘာနဲ့သွားလဲ ठी နဲ့သွားတယ်ဟဲ့ ठी သွားอยู่သွားဖဲ့နေဒီကားမယူချင်ပါဘူးဆိုတော့ဇွတ်တိုက်တွန်းတယ်ဘယ်လိုဖြစ်နေမသိဘူးအဖေပြောလို့လည်းမရဘူးမယူဘူးမယူဘူးဟောသူပြောတော့မလားအေးตั้วมาซวยเลยอเมียนตั้วไปเหรอตอจาอจุ้ยจันนี่ซ้าเนี่ยอ๋อแม่อ๋อเมียแหละกว่าอลูตั้วได้เกษาหลูจี้หลูก้องมากว่าอจุ้ยจันซ้าเสียล่ะโหมางาหลูจี้ซะแล้วตะตะคักๆเลยเนาะงาด้วยชันด้ามาว่ะเฮ้ยก้าอีบาก้าโหไม่อยู่บ่อู้สู่กว่างาตะมี้เนี่ยดุขะว่ะเป้ไม่อยู่บ่ไม่อยู่บ่ลงว่าไม่อยู่บ่เนาะมาเฮ้ยเอาที่มาลาเด้อล่ะลาดีๆลาดีๆแกด่าเป้อันนี้อ๋อเราไม่ไปแน่อ๋อพาเลยกว่าฮะก้าด้วยก้าอยู่ก้าท่านน่ะไม่ได้ก็ค่ําแหละอ๋อเอ้ยอะล่ะไปบอกน่ะเพ่ว่าเลยอะเพ่ก้าไม่อยู่တော့ဘူးဆိုတာเตชะทวบีล่ะเตชะเลยงาตะมี้เอ้โอ้พี่ถ้าสมมุติเพ่ก้าไม่อยู่ทวบတော့ဘူးဆိုတာเตชะทวบีบ่เอ้ยไม่อยู่တော့ဘူးแย่เลยอะเพ่อะสมมุติเพ่เอ้ยเตชะทวบเอ้ยเตชะทวบได้เฉยมาตะมี้อ่ะไอ้มาจะไอ้ลงหมดแอร์คอนนี่ผ่นน้ํามาอ๋อช้าช้าတော့ไม่มาเลยผ่นน้ํามั้ยโอเคพี่ตะมี้တို့อาลงทีวีจี้ยินน่ะเวทาตะมี้มุ้งนี่อ้าลงกองอังโกซ้าเปิมมาอ๋อเปียๆๆๆนี่มันเอาผู้ส่งเองดิน้ำมาไซนิงย้ายไว้เนาะติ๊ดๆๆไอ้ไซนิงเนี่ยแทบไม่เว้ยไม่ซ้าออกมาลงเลยดิน้ำไซนิงซี้จี้ดิเฮ้ยโหไอ้ยิงมะม่าไบท์เนี่ยมาทุบตรงมาเฮ้ยแม่ตู้ชี้ดิมาซ้าออกมาบ่เอาไบท์ปะบ่ไปได้ประสันนี่แท้ตรงมาอ่าไม่รู้จังเลยลูกว่าอะห่างามีนี่ด้วยตู้ประสันไปแล้วไม่รู้ป่ะไม่รู้ไม่รู้เนี่ยส่วนเลยอภิซินซ้าบ่พี่เด้ติ๊กโกก้าอยู่ตัวลูกกုံแม่กုံแจ๊ซี้เนี่ยไอ้มาตูรุต้งลูกผุ้มแม่กုံแจ๊ซี้ไปหาปู่ย่าเลยกูบอกด้วยตูรุอ่ะปู่ย่ามาเอ๊ะอะล่ะตูด้วยบ่พี่มาดีกว่ามินโดงาวอฉองไกนาอฉองไกนาอแจกไกนาละอแจกไกนาแต่ชิวาแจกโลอะละจองอฉองไกนาเปิ้นกาตอกกาเนี่ยเสร็จกินแท้ครับเนาะกาตอกอยู่ตั้วพี่เนาะอยู่ตั้วอยู่ตั้วพี่เนาะอาลงจีนน่ะกูกาเล่เนี่ยกูกวาบาพี่ครับเนี่ยเนาะนี่จนไล่มาไม่เอาตอพี่เมอะกูนี่มามาเตยอูล่ะฮะเมอะเนี่ยกวาไอ้บอเล่เมอะขานะได้กองมาหมดเว้ยโหกวางาขานะได้กองสรมัดมิเด้เมอะอากูพี่ม้องไข่มาเลยกีญาเนี่ยงาหาเนี่ยเหมียวมาไก่ยะเด้ลูกฮัมเบรดตอพี่เนี่ยฮัมเบรดเนี่ยงาหาเว้ยลูกกวาตะกาบ่มาไม่มีสิเด้ตาบีแป้นดิเอาไม่ค่ะสิทุบซะไล่จ้ะอี
ကိုတို့ဘာလို့ဒီသားစီစဉ်လာပြီလားဩစီစဉ်နေနေမှာတော့ကွက်တီပဲဟမ်ငါရဲ့ daddy father ပပဘီဘီလမ်းထိတ်မရဘူးကိစ္စပြတ်ပဲခမရောစီမဲထုတ်ခိုင်းတာလေ brake ကဖျက်ရတာလားဟုတ်ပါဘူးစီပဲထုတ်တာပါကွာငါပြောတဲ့ကိစ္စပြတ်ပြီဆိုတော့လမ်းထိတ်မှာကားစီပြတ်ပြီထိုးရက်သွားတာအတော်ပြောတာလိုက်တွဲလိုက်ပဲပြီးရအဲ့ဒါအောင်မင်းခေါတော့ကြောက်လာမယ်ဟမ်ဘာလို့အောင်မင်းခေါတော့ကြောက်ခိုင်းတာမဟုတ်ဘူးလေအောင်မင်းခေါကြောက်ကုန်းဆက်ခိုင်းတာအော်မဟုတ်လေချင်းသားပြီးသားဆိုတော့သူများဒီနားမှာရှိနေမလားလို့အဲ့သွားဆွေးနွေးစဉ်းစားအဲ့ဒါဖုန်းမဆိုင်ကြဘူးဟုတ်တယ်မှာအဲ့ထဲမှာဆက်မှာလေဟုတ်တယ်လေညီမလေးအာဟာဝါလို့ရောင်းဝါလို့ဟိုမဲရောင်းတော့မရောင်းနဲ့မရောင်းနဲ့နင်ကလှုပ်တော့မယ်ရှင်တွဲ့မယ်ရှင်တွဲ့မယ်ကျွန်မဒီတိုင်းမပြန်ဘူးဘယ်လိုပြန်ချင်လဲပြောဒီမှာကင်းပြီးတော့ထောင်ပြီးတော့နင်ပြန်လိုက်စမ်းငါလမ်းလျှောက်ပြီးလိုက်ခဲ့မယ်ကျွန်မအမေကလေးကင်းပြီးကောင်ထောင်စရာလားထောင်စရာလားဟာလေဟုတ်တယ်နာမည်မှမထောင်စရာမရှိဘူးထောင်စရာရှိရယောက်ျားယောက်ျားထောင်မယ်။အားပါရ။ပုံလေးငငယ်တော့အုံးမဆိုင်တယ်လေ။လုံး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 ဒီလိုကားစုတ်ကိုတုံးတောင်နဲ့ဝယ်เสียလားမဝယ်ပါဘူးကွာဒီကားကြီးอ่ะအပြက်နော်လူကလည်းပြက်စီးဟာဟေးမင်းလူကပြက်စီးเสียလားကွာမင်းတော့မှလည်းပါတယ်မဟုတ်ဘူးဦးလေးနှုတ်တာလည်းမရဘူးဟုတ်ဟေးဟုတ်တယ်ငါနှုတ်လို့လည်းမရပါဘူးကွာဒီမှာပြောလို့ပါကွာအစဉ်ပြေသွားအောင်ကိုကလေးကိုပြန်ယူပြီးတော့ကားတာငှားသွားကြပါတော့နော်မာမိမဟာလေနင်းအင်းအောင်မြန်မြန်ရောက်ချင်နေမှာလားဟုတ်တယ်အေးငါလည်းမြန်မြန်လောက်ချင်နေပြီဟာနော်ရန်ဖြစ်မှာအေးရန်ဖြစ်မှာပြောတာရန်ဖြစ်မှာနော်လမ်းလိုက်မလို့မာသိမ့်မယ်ကားထွက်ငါရင်ဒီလိုကားစုတ်တွေနဲ့တိုးနေရမယ်ဟာလမ်းလျှောက်မလားနော်
ဟိုကျွန်တော်မှဦးလေးကစီထည့်ပေးဖို့အတွက်ပတ်စံတော့ပါပါတယ်လို့ပြောတာ။အော်ဟုတ်ပါဟုတ်ပါဟုတ်ကဲ့။သာဓုသာဓုသာဓုပါဗျာ။အေးဟုတ်ဟုတ်။ဟဲ့ဗျာတော့ပြောမနေနဲ့တော့ဟိုတစ်ခါလဲငါ့ကိုစီဖို့ပြန်မိမယ်ဆိုပေးလည်းမပေးဘူး။နောက်ကျတော့ငါပီကန်နဲ့ကပ်ပြီးလိုက်တဲ့ဖက်နဲ့လည်းအခုချိန်စီးနေရောပေါ့မလား။အောင်မင်းခါရဲ့ငါဖေရလေးသူ့အတွက်သာဆင်ပြေမယ်ဆိုရင်အဲ့နင်းပီကင်းနဲ့ကပ်ပြလိုက်တဲ့ဖနာကိုခွာပါတဲ့ဒီစီမှာနင်းရလေဖြတ်ထုံးညာတော့တောင်းနေသိလားနင်းရဲ့အဲ့လိုစိတ်လေးအချို့ဖို့ကောင်းပါလူရောချက်မမကောင်းဘူးအောင်မသားယူပြန်ပြီโอเคဒုက္ခပဲနင်းနဲ့ငါနဲ့ချစ်သူဖြစ်ပြီးကြတဲ့ဟာငါဘယ်နှခါသားယူလို့ကိုရင်လည်းယူတာမဟုတ်ဘူးငါနင်းရတယ်ဟောမောနင်းအခွင့်အရေးယူချင်သေးလို့လားဟင်းနင်းခွင့်ပြုမယ်ဆိုရင်တော့ကိုကျွန်တော်အောင်မင်းခါကြည်တာခုနကလေရတယ်ငါနင်းစိတ်တော့ကိုချီးကျူးရတယ်လေအခုကြည့်ပါအောင်နင်းစိတ်တော့ကဲနင်းကလေငါဘာပြောလို့လဲနင်းခွင့်ပြုပါယူမယ်လို့ပြောတာလေအတင်းယူမယ်လို့ပြောတာကဲပါအဲ့အခွင့်ရအရေးမကြီးဘူးအရေးကြီးတာငါဖေလောလောဆယ်နင်းကိုကြည်နေတာထက်ပိုပြီးကြည်သွားအောင်စူးစမ်းဖို့အဲ့လိုမျိုးတော့ငါစိတ်မလုံးချင်တော့ဘာဖြစ်လို့လဲနင်းကလေငါနဲ့နှီးဖို့ပဲဟောအဲ့တော့ငါသိပါဟာငါပြောချင်တဲ့သဘောကကျွန်တော်မျိုးဟန်ဆောင်ပြီးလုံယူလို့ရတဲ့ကျေးဇူးတရားမျိုးငါမလိုချင်ဘူးလို့ပြောတာသူ့ဘာလို့လူလူဖြစ်လာတဲ့အရာပေါ်မှာငါကူညီလိုက်ရအဲ့ကူညီမှုပေါ်ငါ့ကိုကျေးဇူးတင်တော့ပဲငါအစ်စ်မှမငါလိုချင်ဘူးအားကြောင့်ပါနေစင်းကလည်းမှန်တော့မှန်ပါတယ်ဒါမဲ့ငါ့အဖေကြောင့်လည်းနင်းအတိတာပဲသူကလူတစ်မျိုးဟာနင်းအဲ့လိုရိုးသားသားစ조사နေလို့ကတော့အဆင်ပြေမှာမဟုတ်ဘူးဒါမှလည်းစိတ်နဲ့မကြပါနဲ့အောင်မင်းခါရဲ့အခွင့်အရေးကထပ်ပြီးပေါ်လာအောင်ပါပါနော်အေးဟာငါလည်းအဲ့အခွင့်အရေးကိုပဲစောင့်နေတာခင်ဗျာငါတော့တော့ဟုတ်ဟင်ဘယ်တော့မှာဟောမဟုတ်လေဟိုဒီညမှာရက်နေမဲ့စားတနည်းအောင်မင်းတို့ကအောင်မင်းခါနော်ဟင်ဒီဟိုတနည်းတော့ကလည်းငါ့ကိုကျုပ်ကိုအကြောင်းပြပြီးတော့ခေါ်သွားတဲ့နေရာမှာဟင်ဘာလဲဟောဘာလို့လို့လဲအဲ့နေရာအရေးရလို့လေနင်းကိုခေါ်သွားနင်းကလည်းဘာဖြစ်လို့လဲอ๋อเนี่ยဒီမှာအကြောင်းပြတော့ကျုပ်ကိုအကြောင်းပြသွားတယ်ဟိုရောက်တော့ခူရနေတယ်လို့ငါခူရနေကြောက်တယ်ဟာခဲငါပြောပြမယ်အဲ့ကျွတ်ဒီခူရရေးထက်ပိုကြောက်ဖို့ကောင်းတဲ့နင်းဖေတွေ့သွားပိုဆိုးသွားမယ်သဘောပေါက်လားဟုတ်ပါဘူးဟာအဲ့အကြောင်းပြောနေတာတန်ရောခဲပါဒါမာတိရဲ့အမေဟာနင်းလူလဲလုတ်ပြန်ပြီဟင်းခဲအဲ့လိုလူလဲလုတ်တယ်ဟွန်းဟွန်းနဲ့ပဲနင်းပဲပါလာပဲနောက်ဆုံးဒါဖုန်းမလားခဲပါနင်းခေါ်တာဟုတ်အဲ့တော့ဟိုဟိုဟိုကနေဟာလေဘာဟိုတရားဝက်လက်ကမ်းကြောင်ကြလေးသွားကြည့်တယ်အဲ့တခါလေးကမ်းကိုကျန်ရတယ်ပေါ့ဟောဟုတ်ပြီဆိုင်တော့အကုန်သူကလည်းအေးအကြောင်းဆိုတော့အေးကြီးရမသိဟောပြောလေငါနိုင်ငံသားမထွက်ခင်တော့မြန်မာနိုင်ငံမှာအဲ့လိုကြီးအလူကံမရှိပါဘူးဒီတစ်ခေါက်ပြန်လာတော့မှအလူကံနေများလာ ਈ လားဟုတ်တယ်များဆိုအားစီရဲ့အလူငွေတွေများများရရင်ကော်မတီကများများစားရတယ်ဗျာဒီတော့အလူကံနေများပြီပေါ့ဟုတ်လားဒီလုံချင်လို့လုံနေတာမဟုတ်ဘူးကော်မရှင်အရလို့လုံနေတာဟမ်ပြီးတော့သူတို့ကလေပရိုက်တာဆိုတော့နာမည်ကြီးကိုတက်ပြီးတော့လှူစားနေကြတယ်အဲ့လိုလူမျိုးတွေပေါ့ဟမ်ဟမ်သူတို့ဆိုးရလူတွေပဲကွာတနောက်နေစားကလိုချင်နေတယ်ငါအိမ်ကငါချံကိုလာဆောက်လိုက်ဒီနေ့ကို5000ပေးဝါထမင်းလေးစားအောင်ပဲဟောတော်ပါတော့အကြီးရဲ့လာပါချံဆောက်တော့ခုံပြီပါလေလာကျွန်တော်တို့ဘုံဘုံတန်ကိုသွားမယ်ကြောက်လာခွေးမျိုးတွေကွာကဲပါဗျာစိတ်လျှော့ပါစိတ်လျှော့ညောင်းနဲ့ဖတ်ပြီးတော့ညာပြစ်မယ်သူတို့ပြောသွားတဲ့စကားတွေကိုဒီထဲမှာလေးတိုက်တယ်လို့ခံလိုက်တယ်เนาะအေးပေါ့မေကငါမော့ကြံတဲ့ဇက်ညောင်းနေအလူကနာမထွက်ရသေးဘူးညောင်းနေပြီလားကိုပိုးရဲ့ခြေတော်ညောင်းတာပြောတော့မဇက်ညောင်းတာဇက်ညောင်းတာသူ့ကိုမော့မော့ကြည့်နေရလို့ဟေးတန်းစီဘယ်သွားမလဲဘယ်မှာမသွားဘူးဖះလာဟောမင်းတို့ဖះရောဒီနေ့အလူကထောက်မလို့လားဟုတ်တယ်ဟာထောက်ထောက်ဟေးရုံးကွာမောတန်းသွေးနင်းကြည့်ရတာငါတို့အားကျနေတယ်ညောင်းနေလိုက်အဲ့မနိုင်ဘူးဟာငါလည်းလုံးဖွဲ့နဲ့အများနဲ့ဒီကထွက်ချင်တယ်။အမအဲ့ဆိုရင်လိုက်ွားရအောင်လေ။နင်ချူရှင်ရှိနေ။ချူရှင်များတရက်ဖြတ်ပြီးတော့အကုန်းနဲ့လိုက်ွားလိုက်မယ်နော်။ဟိုမမလည်းလိုက်ချင်တာမလား။အေးဟိုဘုရားလာမယ်ဆိုပြီးပြောတာပဲဟာ။တစ်ခါလိုက်ခက်လိုက်ပါ။အေးလေပန်းသူရလည်းနေအခွင့်အရေးအောင်တစ်ခါလိုက်လေ။နေဖိုးကြောင့်လည်းနေတည်ရတော့ဟုတ်တယ်ဟုတ်တယ်။ဟုတ်တယ်ပန်းသူမကောင်းတာလောက်တာလည်းမဟုတ်ဘူး။သူများပြစ်စီနေတာလည်းမဟုတ်ဘူး။အလူကန်ထွက်တာပဲနေလိုက်ချင်စီဖြစ်ရဲဆိုလိုက်ခဲ့ပါလား။ဟင်။လိုက်ခဲ့ပါဟာ။အားလည်းနေနေတူအလူကံထွက်ချင်တယ်ပန်းသူကအလူကံလိုက်မယ်တဲ့ကွာအလူကံလိုက်တာဘာဖြစ်လို့လဲအကောင်းမှုကုသိုလ်လုပ်တာပဲမင်းက
ngà lo a si u twa pyo ma de kwa eh yau da le la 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 a si u mi lai pyo ya khama yi ya le alu daga alu lai sa ni eh ai ma lu shi khe ma li ni yauk pha li ya le pyin twa ko ko eh ai tan myo mo ai tan nen nen li chwe ko ko na ko ko nao na so pi lo ma nait khai na lo me ma nait ya ko nit pi ma ko wa le pha lo ala ko nait ma lu ta ko nait โอ้ไปโยนน่ะกูอ่ะนี่ตะเนี่ยพาวโยนฮะกูก็ไม่แน่เลยซูเอ้ยนี่ไม่รู้โยนน่ะดิโอ้นี่แม่จังตะเนี่ยตลอดนึกฉินเลยฮะแกไอ้เราไม่ฉินนี่ตู้มันนี่งาล่ะนี่ล่ะอ้ายอมจ้าจิสิเลยเหรอตะคาสิซ้ําตัดจิแล้วนี่ซ้ํายอมจ้ามีแหละกว่าซ้ําผู้ยะซ้ําเนี่ยอุตส่าห์ไม่ซ้ําผู้ละจ้ะล่ะๆๆๆไม่ซ้ํามันนี่อ่ะมันดิโอ้เมียดิแม่งาอลูอ่ะนี่พี่รออุ้งลูกขอกซวยนี่ซ้าล่ะแกดูกูอ่ะแต่ตันเฮ้ยเป๊เป๊อุ้งลูกขอกซวยนี่ซ้าล่ะเปลี่ยนไปล่ะกูมาแล้วต้วยตู้ชิอ่ะติเหรอตาเนี่ยโอ้ไก่ซ้าซ้าพี่มาတော့ဝင်သွားပြီလေဝင်มาတော့ဖြစ်တဲ့ယောဂပြောင်းလောရတော့မှာပေါ့မှန်မင်းတို့ပြောလို့ဆိုလို့မကောင်းငါနေနေကြခါသားလေးရောခါသားလေးရောကြည့်ရှင်သွားတယ်ဟာဒီကောင်ကလည်းကွာဟုတ်ကဲ့ဟိုပန်းသူရောငါသမီးပန်းသူရောဖေပန်းသူရဖះသွားတယ်လေဟာဟာငါနဲ့အဆင်ပြေတဲ့ဟာဒီတယောက်မှကိုမရှိဘူးကွာဒုက္ခပါပဲဖေဟမ်အိမ်မှာရှင်းသမျှလူဆောင်လိုက်မင်းနဲ့ဖေဖေတော်တော်ဖြစ်နေပြီလားဟောဖြစ်နေတာပေါ့ဟဲ့ဒီမှာသွေးတွေတက်နေပါတယ်ဆိုမှဒုက္ခပါပဲမိမမိမလေးစီမိမလေးစီငါပါကြီးတော့လည်းအိုက်တိုင်းမင်းလူဆုံးမေးပြီလားနှစ်ခွေရောအမေလားဟဲ့မင်းတို့နှစ်ယောက်ကမေးဖို့ကြာမှသေးတယ်ကွာငါနဲ့ဘလို့မှမအပ်ဆက်တဲ့ဓမ္မတရားနှစ်ကောင်ပဲမင်းတို့နှစ်ကောင်ပဲဒီနေ့ရှိတော့တယ်ကဲဒီမှာမပြောမယ်ဆရာချူဆရာချူလောက်တာဆရာချူနဲ့ကျွန်တော်မြင်ပြီဟာမင်းရလေကွာသမီးကိုဆရာချူလေဆရာချူဆရာချူလေသမီးလည်းမသိဘူးခင်ဗျပြီးတော့ဖုန်းနံပါတ်လည်းမရှိဘူးအော်မင်းတို့ကမရှိဘူးမသိဘူးကြီးပဲနော်ဒီမှာအပေါ်ထက်တဲ့ငါအခန်းထဲမှာဆရာချူဆေးရှိတယ်တွားယူတွားယူတော့တော်တော်သမီးတို့ဟာနေရောမိမရေซี้ซูดามาปี้อยู่ยินดุขะยอกเออဟုတ်တယ်ဟုတ်တယ်ဘာซี้လဲဆိုတာတင်ချာပြောရတယ်ဘာซี้လဲပြီဟမ်ဟာလေဆရာချူရဲ့ပွဲချင်းပြီးซี้လားဟေ့ဘောကွာတခါတော့ပက်လက်ကြီးလားမာဒီကောပွဲချင်းပြီးซี้မဟုတ်ဘူးလေကွာအာယုဝဒနာအသက်ရှင်ซี้အသက်ရှင်ကြောက်ပါซี้အသက်သေးซี้ဘယ်အသက်သေးซี้မဟုတ်ပါဘူးကန်ရှိသမျှซี้အကုန်ချခဲ့သားမှာကွာဆရာချူซี้ငါငါရွေးမယ်ตั๋วအကုန်ယူခဲ့ตั๋วအကုန်ယူခဲ့ตั๋วနေရာသွားကွာရဲရီဘောซี้ပြတော့ဘာမှစိတ်မပူပါနဲ့အင်ကေနော်เออนาซี้ตั่วတော့မဘူးกว่าမင်းမင်းငါပူနေတာအဲ့ကောမင်းဘာလာလောက်တာတော့กว่าမင်းလာကောငါယောဂပူပူဆိုးလာတယ်กว่าဟိုမဖြစ်ပါနဲ့အငယ်အဲ့လိုမဖြစ်ပါနဲ့ကျွန်တော်လာတာလေလीဆေးလာရောက်တာမဟုတ်ဘူးဆေးလာရောက်တာမဟုတ်ဘူးဗျာဟုတ်တယ်အငယ်ကလीဟိုအငယ်ကဒီကဆေးနဲ့ဒုက္ခပေးဖို့လာတာမဟုတ်ဘူးအငယ်ကိုဒုက္ခပေးဖို့ဒုက္ခပေးဖို့ကဲဘာလဲกว่าလိုရင်းတာပြောကြအဲ့အငယ်ဟိုကျွန်တော်ပြောလို့ရမလားပြောလို့ဆိုမင်းကလည်းအငယ်သမီးပန်းသွေးဘာဖြစ်တော့ပါသမီးဘာပြည်ရမှာလဲအငယ်အငယ်သမီးပန်းသွေးလေဟိုအောင်ကြားမြက်ပေါက်ခိုးဆူလူနိုင်ဩရုပ်ရှင်သွားကြည့်တာလားကောင်းတော့ဘောအဲ့ဒီကနေကောင်းနေတယ်ကွာကြည့်နေစေကြည့်နေစေမင်းရလေအဲ့ဒါလာပြောနေတယ်ဘောဘူးအငယ်ကျွန်တော်ပြောတာရုပ်ရှင်အကြောင်းပြောတာမဟုတ်ဘူးဟာလေမင်းရလေအခုကလေအငယ်သမီးပန်းသွေးရလေမိမဆုံးမဖာမဆုံးမနော်သဒေါန်းလာနဲ့တွဲနေတာတွဲခဲ့လို့ဗျာဟာသဒေါန်းလာနဲ့တွဲနေတယ်မင်းဒီရှိပြီးတော့ तू ကဘယ်အကောင်နဲ့သွားတွဲနေတာဘောကြည့်ရလေညာတုတ်ကသဒေါန်းလာမဟုတ်တာဗျာဩမင်းကလေဟုတ်တော့အငယ်ကကျွန်တော်ကြိုးစီရနဲ့တွဲတော့ပြောတာမဟုတ်ဘူးဟိုကအောင်မင်းခါတို့အဖွဲ့နဲ့ပန်းတော့တွဲခဲ့တာဟမ်
ပန်းသေးဘွားတော့တုံးပါပြီအကေတုံးပါဟေးမာနဲ့တွေ့ပြီပေါ့ကွာဟဲတွေ့နေတယ်ဗောအကေအခုအောင်မင်းရတို့ဖွဲ့နေပါသွားတာအကေသမီးပန်းသေးတယောက်တော့မဟုတ်ဘူးနော်ဟမ်အကေသားပါပါလေအကေသားပါပါငါသားပါပါသွားလိုက်ဒင်းကပြောတော့ကြတော့ကျူရှင်ဆိုပြီးတော့ကွာဒီကောင်ကပါအားပြီးအားမြောက်အကုန်ပတ်ပြင်မယ်တွေ့လို့တော့အကုန်ပတ်ပြင်မယ်ဟမ်ဘာနဲ့ဆိုကိုနကောင်စေးတိုင်ကမလားအာအာအမေရာဟာအာไอ้โหนี่ฮะมึงเอาเข้ามาเอาปองไปย้ายนะไอ้เข้ามามึงโดนย้ายมึงโดนไว้ไล่ทันเอาย้ายไปไล่กันมึงก็ไม่ย้ายหรอกเดี๋ยวๆมึงก็ไม่ได้กันมึงเดี๋ยวนะเดี๋ยวนะเดี๋ยวนะฮะตอนนี้ลุกนี่มาโดกะพี่ลุกจริงๆโอ๊ยมันลุกอ๋อตัวใหญ่แจ๊กว่านี่โนๆงาแล้วมันลุกเยอะงาตัวนี้มันจับเว้ยมันอ๋อกูจับมันเองแหละเดี๋ยวซื้อของกูอ่ะจะจะไปตั้วเจ้าของกูเนี่ยตั้วอ๋อเมย์เพียแม่น้องอ่ะกาได้โอสีแค่กูรู้เลยอ๋อจริงๆอ๋อตัวกูไม่ซื้อมันตัวใหญ่แจ๊กว่านี่เลยเดี๋ยวเมย์นี่เราดูเลยเดี๋ยวพี่เราย้ายไปอย่างครับลูกามาเด้อเดี๋ยวพี่เราดูเลยเดี๋ยวพี่เราย้ายไปนะครับเนี่ยแล้วကိုရဲ့စေတနာရေးကြည့်ပါလေခင်ဗျာလူငယ်လေးများနေပြီးတော့เนาะအော်မိတ်ကအော်မိတ်ကဘာလို့ကိုပြောဒီနေ့ကျွန်တော်နဲ့အလူလည်းမလိုက်ဘူးเนาะအေးငါအလုံးမအားလို့ဒီနေ့မလိုက်နိုင်ဘူးအဲ့ဒါကလားဟိုမင်းဖေကားထိုက်ခံလို့ကျွန်တော်ဖေကားထိုက်ခံဟုတ်တယ်ဟာဘယ်လိုဖြစ်တာလဲဗျကျွန်တော်ဖေကအိမ်ပါလေအေးအဲ့ဒါကိုဓမယုံသွားရင်းနဲ့အဲ့ဓမယုံဖြတ်ကလေးတယောက်ကကားလမ်းဖြတ်ကူးတယ်အဲ့ဒါကိုသူကဝင်ကဲနဲ့တိုက်ပြီးသားကားနဲ့တိုက်ပြီးသွားတာဟာဒီနေ့တော်တော်စိုးရင်ရလားယေအေးတိတ်တော့မစိုးရင်ရပါဘူးဒါပေမဲ့ကားနဲ့တိုက်ပြီးသားဆိုတော့ဒဏ်ရာနည်းပွားတော့ရတာပေါ့ကွာငါတို့လမ်းထိတ်ကစီးတော့ပို့ထားခဲ့ဟုတ်ကဲ့ကျွန်တော်တက်သွားတာငောင်းလိုက်လိုက်မယ်ကွာရပါကူတယ်ကူတို့လည်းအလုပ်ပြတ်ကျွန်တော်မောင်မောင်ရမလားဖေငောင်းလိုက်မယ်လို့ကွာမင်းလေအဲ့ဆိုနေသွားပြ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 အဖွဲ့ကိုလုတ်ပြမခံပဲသူ့ဖြစ်ချင်းရပြန်သွားကြပြီအဲ့ဒါပရာဟိတစိတ်တယ်ပဲကွာခင်ငါတို့လည်းငါတို့လည်းငါတို့ဆက်လို့ကြမှာကွာအဲ့သွားကြမလားပါွယ်ပါွယ်ဟင်ပါွယ်နေပေနေပေပါနေပေဟာဖေဖေလိုက်မြန်ခေါ်ခိုင်းတာလားမလိုက်မလို့ကိုဒီမှာအလူကန်နေလို့ပြောလိုက်ပြီးမှလာခဲ့မယ်မဟုတ်ဘူးနေပေခေါင်းမူပြီးချော်လဲတာအနန်နဲ့ခေါင်းနဲ့တိုက်တာသွေးတွေအားဖြတ်နေတယ်သမီးလူနာလည်းတရီရလာပြီ။တွေးလည်းတွန်းပြီးသားပြီဆိုတော့ဆရာလူနာလည်းစိတ်ချပြီလေ။အဲ့တော့ဆရာမှလူနာကြီးကြည့်စရာရှိနေတယ်နော်။ဟုတ်ပြီ။ကျေးဇူးပါဆရာ။ဟေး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 ။ဟ
อดูกูซวยงาซี้เซ็งกงมีบ่งาบ่ซังกงมีบ่กว่ามินูก็เลยบ่มินูดีเมียอีขอลาดาโหมะมะนี่งาซี้เซ็งนี่โป่งออกลงนี่จ๋าดาล่ะบ่มินูดีโหเดียดาโหเพเพดีซี้โหงาเฉยมีไม่เอาเลยเพเพต้วยถั่วหล่นมีอะตับบ่ปาตั๋วล่ะเวอ๋อบ่มินูต้วยถั่วหล่นออกมาเลยกวยโหเสียชูไปดาเดต้วยซี้โหงามๆเลยเล็ดแท้แท้ไปตึกเลยซะมาอะดาต้วยตึกดิพี่เอ๋พี่ไอ้นี่อลกายายซื้อนี่ล่ะกุนี่รู้ป่าวดิพี่ทีเนี้ยมาถ่ายมาไม่ถูกกูไอ้มาตะคายอ่ะตัดถั่วละมาอ๋อเออถูกป่ะโอเคพี่โอเคฮะพี่ถ้าไอ้เสียชูเนี่ยตุ้ยติ้งซื้ออูตาอากุนี่รู้ว่าถ้าดิซื้ออยู่บัวกระเด็นบ่ฮู้เนาะอภิยกมาโหยีวยกระเด็นไอ้ยีวยกระเด็นมาอภิญนาริกูเล็งเชบี้อภิโคงแน่แท้จ้ะมีติ้งจูตะเด็ดแต่จูพี่รออาสุญโยบ้องตินี่เพ่จ้ะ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 มีอ่ะดิพี่นี่เย็นเลยรอเมငါ့ကိုဘွားတွေကူးလိုက်တယ်အခုကွာတော့ဘာလို့တော့မင်းဟာချက်တည်းမရှိလိုက်တာမင်းတို့ကတော်ပြီအမလေးမင်းတို့ငါတော်တော်ဒေါသဖြစ်တယ်ကွာဖေဖေနောက်ဆိုလို့ရှိရင်လေတော်လာလာလာနေတာထိုင်တာအစစ်တရားစင်ကျင်ပြီးတော့တတိထားပြီးနေရတော့မယ်ဖေဖေအခုဆိုလို့ရှိရင်လေဖေဖေဖြစ်သွားအသက်ပါပါသွားတဲ့အထိဖြစ်နိုင်တယ်ဖေဖေအဲ့ဒါလည်းတို့ဆောင်ငါစကားကိုနားမထောင်လို့နော်အဓိကပန်းသွေးပန်းသွေးဟိုကောင်လဲပါတယ်ကျူရှင်ကျူရှင်နဲ့ပန်းသွေးပန်းသွေးနဲ့အဖေစကားလုံးဝနားမထောင်အဲ့ဒါကြောင့်အဖေဒေါသထွက်တာဒေါသထွက်ပြီးတီလို့ပေါက်သွားတဲ့အစင်ကြီးရောက်သွားတာဟောဖေးရလားသူဘာလို့လို့လဲသူကဘရိုင်းတာအဖွဲနဲ့အလှူလိုက်ခံတာလေးပဲရှိတာအေးအဲ့ဒါကိုငါကမကြိုက်တာ
တွေ့ဟိုဒါလည်းပရာဟိတအဖွဲ့နဲ့အလူကမိအောင်နေပါ။ဟောဘာပရာဟိတလဲ။ဟမ်မင်းတို့ကပရာဟိတပရာဟိတဆိုပြီးတော့အဲ့ဒါကိုယမေရှာပြီးတော့ကိုနေခြင်းသလိုနေကိုတွေ့ခြင်းနဲ့အကောင်းနေနဲ့ရှောက်တွေ့နေတာမို့လား။အန်သွေးမန်သွေးအဖေမကြိုက်ဘူးနော်ငါသမီးမင်းစဉ်းစားကြည့်စမ်းပါကွာဘာအဆင်မှမရှိတဲ့အကောင်နဲ့မင်းအရောတွင်နေတာအဖေလုံးဝမကြိုက်ဘူးမကြိုက်ဘူးကိုကလင်းယူမှလေကွာအာကိုအာရာပြီးွားလောက်တယ်လင်းမျိုးတော့ရှာပြီးယူမှပေါ့ကွယ်တားလို့ပေါ့နော်ဒီနော်အေးဟုတ်တယ်ဟောဒီကောင်ငါတို့လို့ဖြစ်ရမှာတွေးလားဟမ်ဘာဆောက်လို့ကောက်ကိုင်းမှမရှိတဲ့ဒီလိုငါတို့ကလေငါသမီးနဲ့လည်းညာရောဟောလူမွေးလူတော်ကိုပြောင်းလို့ရာသာဒီကောငါသမီးစပေါ်စားမိကွာတာလို့ပြောတယ်နော်ဘာအလုံးမှမရှိတဲ့ကောင်အခုငါသမီးလေးစိတ်တိုင်းကြလေးတူရှောက်လို့ပြီးပါဇက်ကလေးနဲ့စားနေတဲ့ကောင်ဟောထမင်းကနတ်မန်းနေပြီဗျာအသားရည်တောင်းပြောင်းသွားသေးတယ်ငါသမီးလေးဒီကောင်လို့ဖြစ်ရမှာကိုအားကိုအားထားပြုလုပ်တဲ့ယောက်ျားမျိုးရှာရမှာဗောဒါမှကိုကအားကိုရမှာလေအခုတော့ဘင်းနေကွယ်ဘာမှအဆင်မရှိဘာမှအားကိုလို့မရတဲ့ကောင်ဟေ့ဟာမင်းရတာအဝင်းခါအောင်မကြည်မလင်ဖြစ်နေတာနှစ်ခါနေမျက်မှောင်ကျိုးနေတာအခုဖေဖေကိုစင်းရုံအချိန်မီပို့ပေးတာလေအဲ့အောင်မင်းခါရဲ့ brighter အဖွဲကပို့ပေးတာဟမ်နောက်ဖေဖေစင်းရုံပေါ်ရောက်တဲ့အချိန်မှာအရေးကြီးတွေးလို့အပ်တာတွေးလို့အပ်တဲ့အချိန်မှာဖေဖေကိုတွေးသွင်းမိခဲ့တာအောင်မင်းခါအောင်မင်းခါကတွေးလို့ဖေဖေကိုလှူလိုက်တာဟုတ်တယ်ဖေဖေရဲ့ဆရာဖေဖေချင်းနေကဘယ်လိုလဲဆိုရင်ကခေါင်းကတွေးထွက်လွန်လာတော့ pressure တော်တော်လေးကျနေတယ်ဆရာပြရတွေးတူတာလေပြရတက်တာမဟုတ်လားဆေ။အိုးကိုကိုကလေဖေဖေကခေါင်းပွဲပြီးတွေးထွက်လို့နေပါလေဆိုမှာပြရကျနေတာပေါ့။ဆရာဟိုပြရကျနေတာဆိုတော့တွေးတွေပါပြီများတွေးမှုလို့ရလားဆရာ။လိုတာပေါ့တာလေ။မင်းအန်ကက်တွေးရဦးသွေးကွာ။ထုတ်ခါပါပဲအဲ့ဆိုအဖွဲထဲမှာဦးသွေးတရားပါလား။ဟုတ်တယ်ဦးမတော်ဖွဲထဲမှာဦးသွေးပါပေါင်းလိုက်။မပါဘူးကျွန်တော်ကတွေးမှုကိုသူရဲ့ဟာထုတ်ခါပါ။ဟုတ်ပါဆရာဦးသွေးရလေဈေးရောမှာအဆင်သင့်မရှိဘူးလား။ဒီမှာလည်းမရှိဘူးသူကြီး။ဟုတ်ကဲ့ဟုတ်ကဲ့အဲ့ဒီဦးလေးစင်းကိုတရားဆိုဘာလို့ဖြစ်တာလဲဟုတ်တယ်ဖေဖေမူးလဲလို့အာဒီယာပရိုက်တာအဖွဲ့ရဲ့အကူငယ်ဆဲအုတ်ချင်းတင်လာရတာနေပြီဘာလို့နေသေးလဲဘာမရဘူးဘာလို့ဖြစ်ပါဦးတက်တာပါဘုန်းကြီးပေးတော့ဦးလေးရောတက်တာရောတက်တာပေါ့ဘုရားကြီးသတိမရဘူးဟုတ်ဘာလို့သတိမရသေးလဲငါဖေတို့သွေးသွင်းမှုလုံနေတယ်ဟာသွေးလုံနေဦးလေးကဘာသွေးလဲဦးလေးကဦးသွေးတယ်ဦးသွေးဟာတော်တော်ဦးသွေးဆိုရင်ကျွန်တော်လည်းဦးသွေးပါပဲကျွန်တော်ရဲ့သူယူလို့ရတော့ဒါဆိုအဆင်ပြေတာပါညီဟုတ်ကဲ့ဟုတ်ကဲ့ဟမ်အောင်မဲခန္ဓာအဲ့လိုသွေးသွင်းပြီးသွေးမလှူလို့ရှိရင်လေအဖေဒီကင်းမော်မဟုတ်ဘူးဟိုးရေဝေးရကင်းမော်မှာတခါတည်းမตายလို့ပြင်းပြီးတော့အဖေကိုခေါင်းနဲ့ထဲမိသိညို့တက်ကအမလေးတော်ပါပြီမင်းရဲ့ရေလေဦးလုံးမဖိစာနေလေကြာရောတော့ပါတော့ကွာဟမ်အောင်မင်းခါသူ့သွေးတွေအဖေ့ကိုပေးခဲ့တယ်ဟုတ်လေအလားပြလားပြလားအေးဦးလေးကကျွန်တော်တို့ဖွဲ့နေအလူခံလိုက်လို့လားဩလိုက်ရမှာပေါ့ကွယ်ဒီနေ့ကဒုရက်ွက်ဝါရင်းသုံးတာသုံးခါနဲ့နောက်ဆုံးရက်လေသွန်သိအောင်ွယ်လို့ပဲဦးလေးပြလိုက်လို့ဝေရမလဲဦးလေးလည်းကာရလို့အောင်ပါကျင်တာပေါ့ဟုတ်ကောင်းပါလားဟာကောင်းပါဟုတ်တယ်ကိုသူရေအပိတ်ကြောက်ကမတက်တာသေးလို့အိမ်မှာနားနေလေလို့ပြောတော့ဘလို့မှပြောလို့မရအောင်အဲ့နဲ့ကျွန်တော်ခေါ်လာလိုက်တယ်ကျောင်းလာနောက်ကြောက်ွာလားမသိဘူးအလူခံတော့ပို့အေးနောက်ကြောက်ပါဦးအကျော်အစင်းသိပဲနော်အေးပါရဟာကောင်ကျားလို့စစ်စစ်ပြီးလားစစ်စစ်ပြီးပါမိမရေအဖေပါပါလာပြီဆိုတော့ဒီနေ့တော့ပျော်စရာကြီးပဲဟဲ့ကျားလို့စစ်စစ်ပြီးပြလားရေဟဲ့ပြလားရေအာနေနေခဏလေးနေပါဦးသူကမဆုံးသေးဘူးပြကြံသေးတယ်ဘလူကြတာလဲကျွန်တော်ဟောတော့ဘုကျွန်တော်မဟုတ်ဘူးဟုတ်ပါဟုတ်ပါပန်းသွေးတို့လာနေတယ်ဟုတ်ရကတော့ညနေမှာအေးဘောလိုက်မလို့လားအချိန်နဲ့လုံတော့နင်းပြာသဘောတူကြည့်ရဲနော်သဘောတူပါတယ်ဟုတ်တယ်နော်ဟုတ်တယ်ဖေဖေကလေတည်တည်ယူယူနဲ့သဘောတူခွင့်ပြုလိုက်လို့လာကြတာဟာဒါဆိုရင်မင်းခါနဲ့ပန်းသွေးကိုဘောတော့ရသဘောတူလိုက်ပေါ့အဲ့ဒါတော့ငါဒယ်ရီဖာသာပပဖေဖေလာမှာမေးကြည့်ရဗျာဟာ तू ကလာအောင်မလားလာမှာပေါ့ဟာ तू လာကွဲပြတ်ပြီပေါ့ဟာဟာပွဲမပြတ်ပါဘူးအဖေကပွဲထက်ဖို့လာမှာပွဲစီအောင်လုပ်ဖို့လာပါဟုတ်တယ်ဟောအဖေလာလာဖေလာလာဟုတ်ပါတယ်ကွာမင်းတို့ပွဲကိုဖြတ်ဖို့အတွက်လာတာမဟုတ်ပါဘူးမင်းတို့အခုလို့ကုသိုလ်အဖြစ်ပရာဟိတလုပ်နေကြတဲ့လူငယ်တွေအားလုံးကို
อู้อนี่เนี่ยตะตะอาปาวนพี่รออาพี่ได้ตะบ่อบาอะจังดิอบัดรออูลีเลยเมนูเนี่ยอดูอู้บ้องพี่รอกู้โตอยู่มั้ยกวาเฮ้ยเฮ้ยย้อนจะจันเลยเหรอเฮ้ยบ่าเลยอ๋อไม่เข้าสภาพโดมันอ๋อไอ้กวาหมองแม่กอูอังแกนี่เนี่ยပြောมั้ยส่วนเนาะเมนูอังแกต้องมามาเลยดูไปပြောมาอะเย็นน้องก็တော့อังแกสมี่โหฉิดแต่สิทธิ์เนี่ยเมนูดูไงดิปราหิตะลุเตะลงงานโหอังแกอเมียนซ้องแก่เลยกวาเนาะอังแกตะเกเรนตริยะละได้เฉยมาอังแกเยขันนากูเเละมาหมองแม่กเยอตวยดิอตาดิสร้าอังแกติยะได้ด้วยเม้งโหเจซูแล้วเจนเลยต้องเลยต้องมามาเนาะကျွန်တော်ညမှာကျေးဇူးစကားဆိုမလို့ပါဘူး။အခုလိုမျိုးကျွန်တော် private အဖွဲ့လေးကိုအကဲနားလေပေါ့ပြီးတော့ကျွန်တော်ရဲ့စိတ်ရဲမှအကဲတည်သွားတာပေါ့ပဲ။ကျွန်တော်မှတာလို့မဆုံးဘူး။ကျေးဇူးတင်ပါတယ်ကွာ။ကျေးဇူးတင်ပါတယ်။ဟိုကျော်စွာ။ရ။ဟိုခင်ဗျတုတ်တုတ်ဖွင့်နေတကယ်လိုက်မို့လား။ဟောလိုက်ပါလေ။ဟိုအတူတူအလူခံထွက်ဖို့အတွက်ဒီမှာ uniform တော့အတူတူဝတ်ထားတာလေ။အဲအတူတူပဲဆင်လူပဲဆင်လူပဲ။ဟုတ်တယ်။ဟုတ်ပါတယ်။ตุ๊อ้าวโหลมาเอยขะมญานี่จุ๊ดโดยักกว่ามายาเยยัวเยตาเยนาเยสวยขะมญาเนี่ยล้งว่าไม่ไสตโลหนีแกดาลิไอ้เราจะจุ๊ดอ้อล่ะโอเคบ้ามาไม่อ้อเนี่ยเปียอะคู่มาอูเลียลูไสปอกล่ะดาเปียอะเย็นโนก็เราอ้าวโหโหลูติไสลูติไสแม่อ่ะเหรอกว่าเฮ้ยโหดลูติไสนี่วะน้าเลยแซ่มาငါပြည်ပြည်ပြောင်းလဲသွားပြီဟာအောင်မင်းခိုက်ရဲ့တွေးတွေငါပြည်ခန္ဓာကိုယ်တဲကိုတွင်းပေးလိုက်တဲ့ကပြောင်းသွားတယ်ကောင်းတော်လေဟောကောင်းတယ်ဆိုတော့ဒီလိုပါဟိုပရာဟိတဆိုတော့ဒါအလုတ်ကောင်းမယ်လေအမတန်ကောင်းတဲ့ကုသိုလ်အလုတ်လို့ရတာပဲအဲကြောင့်ရန်ကောင်းတယ်လို့အဲ့ဒါဆိုတာအဲ့ဒါဆိုတော့အဲအဲ့တော့အားလုံးပဲဗျာနော်ကျွန်တော်လည်းခင်ဗျားတို့နဲ့အတူပေါ့နော်ကုသိုလ်ရေးကိုပါဝင်ပါမယ်လို့ကျွန်တော်ဂရီဘိန်းနဲ့သွားကြပါဗျာနော်ကျွန်တော်လည်းသွားကြတော့မယ်ဟုတ်တယ်ဟဲ့နင်းဦးလေမိတ်ဆက်ပေးလိုက်အောင်လေဟာဟာအီဟိုသားပဲကဲတငယ်ရင်းကိုမိတ်ဆက်ပေးဖို့မေ့နေတာကဲအားလုံးပဲတော့အဲဘလို့မိတ်ဆက်ပေးရမလဲဆိုရင်ဒီလိုကမပြေတပြေလုံးမှာဘယ်ရက်ွက်ပဲဖြစ်ဖြစ်အလူခံလို့ရှိရင်သူ့သချင်းမပါလို့ရှိရင်အလူခံလို့မရဘူးအဲ့ဒီလောက်ထိကိုကြီးကျယ်မြင့်မြတ်ပြီးကြော်ကြားတဲ့အဆိုတော်တယောက်ပါဗျာကိုဝေမိုးဓမ္မတာအဲ့ဒါလားအဲ့မှခွေရှိရတယ်အဲ့တိတ်စီးတယ်မလဲပြီးတော့ဗျာဟုတ်လေကျွန်တော်လွတ်ကြိုက်တာဗျာအဲ့ဆိုတော့ငါ့တယ်ကျွန်တော်အားကြိုက်အားကြိုက်ပါတယ်ဗျာသူဆိုတော့တရှိရှိပါသေးတယ်ဗျာပါတယ်တော်တော်နာမည်ကြီးတာလေဗျာဘာတော့တောင်းကောင်းလीတောင်းကောင်းလीမင်းလည်းအဲ့ဒါစိုက်စမ်းထားလိုက်နာမလေးပဲနဲ့ဝင်ပြောနေအဲ့ဒါလေကြီးကမျက်နှာပြတ်ဖို့အောင်အလူကံတချင်းမှလို့ငါကိုယ်တည်းကပြောထားတာမကြောက်ဘူးဟုတ်ကဲ့အလူကံတချင်းကွာဘာလဲပတ်သက်တာဟိုတချင်းဒီကောင်မှသိဦးမယ်ရက်ပွဲအတွင်းရှိမိတင်နေတိုင်းကြပြီးတော့အာလုံတကြီးရဟိုလူပြောခင်နာပေါင်းတို့အလူကံလာလို့ပုံညပါရောဘာနဲ့ပုံညပါပြောတော့ကွာမင်းရဲ့လေကွာဂီတနဲ့ဝေးတော့ဘာမှလည်းမသိဘဲနဲ့ဆိုဆိုနေအဖေကတီးလို့လားငါလည်းသူ့မေးချင်မလို့မဟုတ်ပါဘူးကျွန်တော်အဲ့ချင်းမဆိုပါဘူးကျွန်တော်ဆိုတာအလူကံပါပြောနဲ့ไรเดอร์โจรจองจริงโอเคเค้าเราอุ้มเนี่ยเราดูดูตัวนี้เราลูกคันจ้ะเอ้ยลูกคันมาครับတွေ့ခဲ့တာရှိပရိဒါချိုးရောဆုံး
ချမ်းမင်းအရှိလုံးကနေပရိဒါကျိုးတော်ဆောင်ကြီးနေရာတကောင်ခွင့်လို့ရင်းနဲ့အနဲ့နာခံရရတာတွေတရားဓမ္မတွေဟောကြားနေအလူခံမန်းတကြီးရဲ့ဝိပလာရှိမှဘဝတို့ဉာဏ်စီဝေပရိဒါကျိုးတော်ဆောင်ဤတွေကောင်းရတဲ့စိတ်ထားတွေတရားမြတ်ပုံလေးတွေပေါ်ဝန်းတင်ကုန်ယူလောက်တဲ့သူရဲ့ပြုမှုတွေလူကြီးလူငယ်များနဲ့ယဟန်ရှင်များပါမကြမ်းမေးလက်တွဲခဲ့တာရှိပရိဒါကျိုးတော်ဆောင်Thank you.